དབང་ཕྱུག་ཐམས་ཅད་ཀྱི། མཆོད་པའི་གཅིག་པུར་གྱུར་པ་ཆོས་ཀྱི་རྗེ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་ཕྱག་འཚལ་ལོ། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་ཀུན་ལ་མི་འཁྲུགས་པའི། བདག་དང་ཀླུ་སྒྲུབ་སེམས་དཔའི་ཁང་ནས་མཛོད་མཁན་རིན་པོ་ཆེ་ལ་ཕྱག་འཚལ་ལོ། ད་དེ་རིང་ཉིན་བཞི་པའི་ཞག་དེ་ནས་ད་ང་དང་དང་ཞག་མ་གསུམ་ཞིག་ནས་ཕར་ལ་ང་དང་བར་དོ། དེ་ནས་བར་དོ་སྨོན་ལམ་མི་ད་ཅིག་གི་འགྲེལ་བཤད་ཙོགས་ཤིག་ང་དང་ཞུ་ཡིན་ཅིག་ནང་ཡོད་དེ་ནོག་སོང་པ་སང་དེ། བར་དོ་ཟེར་མཁན་པོ་ང་དང་མི་ཚང་མས་ཅིག་ཤེས་དགོས་ཤེས་ཧ་གོ་དགོས་ཤེས། འོ་དེ་ནས་ཅིག་རང་གི་ཧ་གོ་སྟེ་ན་རང་གི་མི་ཚེ་ནང་ཅིག་ཉམས་ལེན་མཛད་གནང་རེ་དེ་ཟུག་ཞིག་དེ་ནས་ཅིག་ཕ་བ་མཛད་ཅེས་དང་། དེ་ནས་ཅིག་ཡང་མི་གཞན་ཅིག་གི་དོན་ལའང་དེ་ནས་ཅིག་ད་བར་དོའི་ཀ་ནས་ང་དང་ཧ་གོ་སྟེ་ཡང་གཞན་ལ་ཡང་དེ་ནས་ཅིག་ཕན་ཐོགས་ང་དང་ཅོ་ཐུབ་ཅེས་ཡོད་དེ་ནོག་སོང་པ་སང་ད་དེ་ནས་ད་ཞག་དང་ཟེར་ར་ནང་བཞིན་ལ་བར་དོ་ཟེར་ཅེས་པོ་ང་དང་ཚེ་འདིའི་དེ་ནས་ཅིག་གི་ང་དང་འདུག་ཅེས་སི་ད་ཅིག་གི་གནས་སྟངས་གནས་སྐབས་ཙོགས་པོ་ཚར་ཏེ་ནང་མི་ཤི་ཚར་ཏེ་སྟིང་ནས་དེ་ནས་སྐྱེ་བ་སྟིང་མ་མ་ལེན་སང་སྔ་ལ་དེ་བར་དེ་ལ་ད་ཅིག་གི་ཁོ་རེ་འདུག་ཅེས་སི་ད་གནས་སྐབས་དེ་ལ་ད་བར་དོ་གཙོ་བོ་ད་དེ་ན་ཅོས་ཏེ་བཤད་དེ་ནོག་སྤྱིར་བཏང་བཅོས་ན་ད་ཁོ་རང་བར་དོ་དེ་ལ་དབྱེ་བ་ཁག་དྲུག་ཞིག་དང་12ཞིག་མང་པོ་ཞིག་གསུངས་ཏེ་ཡོད་ཀྱག་སོང་པ་སང་ང་དང་ད་ཅིག་གི་བར་དོ་དབྱེ་བ་དྲུག་པོ་གཙོ་བོ་བཅོས་ཏེ་མང་ཆེ་དེ་ན་བཤད་ད་ནོག་དེ་ནང་ནས་ཀྱང་ད་དེ་ནས་ཅིག་གི་གཙོ་ཆེ་བ་དེ་ཡང་ང་དང་མི་ཀུན་ནས་ཧ་གོ་དགོས་ཅེས་ལ་དེ་ནས་ཅིག་གི་རང་བཞིན་སྐྱེ་གནས་བར་དོ་དེ་དང་གཅིག་དེ་ནས་ཅིག་གི་འཆི་ཁའི་བར་དོ་ཟེར་མཁན་དེ་དང་གཉིས། དེ་ནས་གསུམ་པ་དེ་ལ་དེ་ནས་ཅིག་གི་ད་སྲིད་པ་བར་དོ་ཟེར་ཅིག་ནང་ད་དེ་གསུམ་པོ་ད་ཧ་གོ་ན་ཕལ་ཆེར་ད་ཅིག་གི་ང་དང་འགྲིགས་ཏེ་ནོག་དེ་ཙམ་གྱིས་ང་དང་ཕན་ཐོགས་ཆེན་མོ་ཡོང་ཅེས་ཡིན་ནོག་སོང་པ་སང་ད་དེ་ནས་ང་དང་མི་ཕལ་པ་ཞིག་དེ་ནས་ཅིག་གི་ཤི་ཟ་ནས་དེ་ནས་ཅིག་གི་གནས་སྟངས་གནས་ལུགས་ཀ་ཟུག་ཞིག་བྱུང་བ། འོ་ད་དེ་ནས་ཅིག་གི་ཡང་བླ་མ་སྐྱེས་བུ་དམ་པ་དགེ་བའི་བཤེས་གཉེན་ཀུན་སྐུ་གཤེགས་མཛད་ཟ་ནས་དེ་ཡང་དེ་ནས་ཅིག་གི་སྐུ་གཤེགས་ཟ་ནས་དེ་ནས་ཡང་ཐུགས་དམ་མི་ངང་ལ་བཞུགས་ཟ་ནས་ཅི་ཞིག་མཛད་དང་མྱོང་བ་ཕྱིའི་དེ་ནས་ཅིག་གི་ཡུལ་ལ་མྱོང་བ་ཅི་ཞིག་མྱོང་བ་མཛད་དང་ནང་ཐུགས་ལ་དེ་ནས་ཀ་ཟུག་ཞིག་འཁྲུངས་པ་མཛད་དང་དེ་ཀུན་ང་དང་མདང་ཞུས་ཏེ་ནོག་ང་དང་མི་ཕལ་པ་ལ་ནི་དེ་ཟུག་ཞིག་གི་དེ་ནས་ཅིག་གི་ཐུགས་དམ་མི་འདུག་ཅེས་ཟེར་ཅེས་མེད་ཀྱག་ཡང་མི་ཕལ་པ་འདུག་ཉན་ན་མ་ནོག་མ་ནེ་ཆོག་ག་མ་ནོག་ཟེར་ཅེས་མེད་ཀྱག་མི་ཕལ་པ་ཞིག་ཡིན་ན་ཡང་ཁོ་འདུག་ཤུགས་ཅེས་ཡིན་ནོག་ཆོས་རྣམ་པར་དག་པ་ཞིག་སྒྲུབ་མཁན། འོ་ད་ཅིག་གི་ཆོས་ཉམས་ལེན་རྒྱལ་ལ་བཅོས་ཏེ་མཚམས་བསྙེན་སྒྲུབ་རྒྱལ་ལ་འདུག་མཁན་ནི་གང་ཟག་མི་ཕལ་པ་ཞིག་ཡིན་ན་ཡང་ཁོ་ཐུགས་དམ་མི་ངང་ལ་བཞུགས་ཤེས་ཡོད་ཀྱག་ཐུགས་དམ་མི་ངང་ལ་བཞུགས་ཤེས་ཡོད། དེ་མ་ཚད་པའི་ང་དང་ད་ཅིག་གི་སངས་རྒྱས་ཐུབ་ཅེས་སི་ནུས་པའང་ཡོད་ཀྱག་ང་དང་བརྩོན་འགྲུས་ཤིག་དང་དེ་ནས་ཅིག་གི་ཆོས་རྣམ་པར་དག་པ་ཞིག་སྒྲུབ་ཐུབ་ན། འོ་ད་དེ་ནས་ཅིག་ང་དང་དེ་ནས་ཅིག་གི་སྒྲུབ་ཐུབ་པ་མི་རུག་ག་ཆོས་རྣམ་པར་དག་པ་ཞིག་ཡོང་ཐུབ་པ་མི་རུག་ག་བརྩོན་འགྲུས་མེད་མཁན་ནི་བཞག་སྟེ་ནོག་བརྩོན་འགྲུས་སུ་མི་རུག་ག་ང་དང་ལེ་ལོ་བཅོས་ཏེ་ལུས་ཆ་རུག་ག་འོ་ཆོས་པོ་ད་ཅིག་ཐོ་རེ་བཅོ་ཡིན། གནངས་ལ་བཅོ་ཡིན། ལོ་ཟླ་བ་སྟིང་མ་བཅོ་ཡིན། ལོ་སྟིང་མ་བཅོ་ཡིན། འོ་ད་དེ་ནས་ཅིག་གི་ལོ་རྒས་ཏེ་ཙ་པིག་ཞིག་རྒད་པོ་ཆ་ས་ནས་བཅོ་ཡིན་པ། ཆོས་པོ་དག་ས་ད་ང་ཇ་ཝན་ཡིན་པ་མ་ནེ་ཅིག་དག་ས་ངའི་ཕྲེང་བ་ཞིག་དང་ལག་སྐོར་མ་ནེ་ཁུར་ཏེ་ཆ་ན་ནི་ང་བྲེལ་བ་ཡིན་ནོག་དག་ས་ང་རང་ཆོས་བཅོ་ཅེས་སི་དུས་ཤིག་མ་སླེབས་པ་ཡིན་ནོག་ང་དང་ཟེར་ཏེ་ད་མི་གཞོན་པ་གུན་ནི་དེ་ཟུག་ཞིག་གི་བསམ་པ་བཏང་ནོག་པ། ད་དེ་ང་དང་རང་ངི་ཅིག་གི་བསམ་པ་ཞིག་ཡིན་ནོག་པ། ང་དང་རང་ངི་ཅིག་གི་ད་ངང་རིང་མོའི་བསམ་པ་ཞིག་ཡིན་ནོག་ང་དང་ད་མ་ཤི་ཡ་འདུག་ག་ནོག་བསམ་སྟེ་ནོག་ད་ཅིག་ཚེ་རིང་མོ་ཞིག་འདུག་ག་ནོག་བསམ་སྟེ་རང་རང་ནང་རང་རང་ཐག་ཆོད་དེ་ཡིན་ནོག་མ་ནེ་ཅིག་གི་རང་བཞིན་ཁོ་རང་རང་བཞིན་ཁོ་རང་ལ་ལྟ་ན་གནས་སྟངས་གནས་ལུགས་པོ་ག་ཟུག་ཞིག་ཡོད་ཀྱག་ཟེར་ན་ནམ་འཆི་ཆ་མེད་ཟེར་ཅིག་ན་ང་དང་ནམ་ཞིག་ཤི་ཅི་བཅོ་ཡིན། ཅི་ཟེར་ཞིག་ང་དང་ཤི་བའི་དུས་པོ་ནམ་ཞིག་ང་དང་བབས་ཏེ་ཡོང་ཟེར་ཤེས་པོ་ང་དང་ཟེར་ཤེས་སང་མེད་ཀྱག་ག་སོང་པ་སང་ང་དང་རང་ཅིག་ཐག་ཆོད་དེ་འདུག་མཁན་ཙོགས་ཤིག་ཡིན་ནོག་མ་ནེ། དངོས་ཡོད་གནས་ཚུལ་ལ་ནི་རྟག་ཅིང་བརྟན་པ་སྙིང་པོ་ འོ་ད་མི་རྟག་པའི་རང་བཞིན་འགྱུར་བའི་རང་བཞིན་འཇིག་པའི་རང་བཞིན་འོ་ད་སྟོར་བའི་རང་བཞིན་བརླག་པའི་རང་བཞིན་ཞིག་མ་ནི་རྟག་པ་བརྟན་པོ་འགྱུར་བ་མེད་པ་ཞིག་མ་ནི་མི་རུག་ག། འོ་དེ་ང་དང་མི་གུན་ནི་ཅིག་གི་བསམ་པ་ཞིག་སལ་ཏེ་དེ་ནི་ཆོས་པོ་ཅོ་དགོས་ཤེས་འདུག་ག་མི་རུག། གཞོན་པའི་དུས་ལའང་ཅོ་དགོས་ས་ནོག། ཆུང་ངུའི་དུས་ལའང་ཅོ་དགོས་ས་ནོག། རྒད་པོའི་དུས་ལའང་ཅོ་དགོས་ས་ནོག། ཆོས་དེ་ལ་དུས་སི་ཟུག་ཞིག་ལ་ཅོ་ཡི་ཟེར་ཅི་ཞིག་ང་དང་ངོས་འཛིན་ཐུབ་པ་ཞིག་ཅང་མེད་དེ་ནོག། སང་དང་འཇིག་རྟེན་ཕྱི་མ་གཉིས། མངོན་དུ་གང་འོང་གཏོལ་མེད་པ། སང་གི་ཚེ་ལ་མ་འབད་པར། ཕྱི་མའི་དོན་ལ་འབད་པར་རིགས། གསུངས་པ་ནང་བཞིན་ལ། འོ་ད་ང་དང་ཆོས་པོ་དེ་ནི་ཅིག་གི་དུས་སྐབས་ཡོད་ཟ་ནི་དག་ས་ང་དང་གཟུགས་པོ་ཐང་པོ་ཡོད་ཀྱག། འོ་ད་དེ་ནི་ཅིག་གི་རྐང་པ་ཐང་པོ་ཡིན་ནོག། འགྲུལ་ཐུབ་པ་ནོག། རྣམ་ཅོག་གི་ཚོར་ར་ནོག། འོ་ད་དེ་ནི་ཅིག་གི་ཅི་ཚང་མ་དེ་ནི་ཅིག་གི་མཐུན་རྐྱེན་ཕུན་སུམ་ཚོགས་པ་ཡོད་ཟ་ནི་དེ་ནི་ཅིག་གི་རང་གི་ཆོས་ཅོས་ཏེ་མ་ལུས་ན་གཞན་སུ་ལའང་ཉག་བཏགས་ས་མེད་དེ་ནོག། ང་དང་རང་སྐྱོན་ཞུགས་ཏེ་ནོག་མ་ནི་གཞན་སུ་ལའང་ཉག་བཏགས་ས་མི་རུག་ག། འོ་དེ་སོང་སྟེ་ནོག་པ། ད་དེ་ནི་ད་ང་དང་དང་དེའི་སྐོར་ལ་ཞུས་ཏེ་ནོག་པ། ད་ང་དང་མི་ཕལ་པ་ཞིག་ཤི་ཟ་ནི་འོ་ད་དེ་ནི་ཅིག་གི་ཅི་ཟེར་ཅེན་དེ་ནི་ཅིག་གི་ཞག་མ་གསུམ་ནང་ཕེད་ཅིག་ཚག་པ་ལ་ཕྱི་དབུགས་ཆད་ན་ཡང་ནང་དབུགས་ཟེར་རིན་ཅིག་ན་ད་ནང་ང་དེ་ནི་ཅིག་གི་དབུགས་པོ་མ་ཆད་ད་ཙོགས་ཤིག་ལ་ཟེར་ནའང་རེད། ད་ཅིག་གི་ལུས་དང་རྣམ་ཤེས་གཉིས་པོ་ཁ་བྲལ་ཆ་མེད་ཀྱག། ད་ཞག་མ་གསུམ་ནང་ཕེད་ཅིག་ཚག་པ་བཞི་ཞིག་གསུམ་ནང་ཕེད་ཅིག་ཚག་པ། ད་དེ་ནི་ཅིག་གི་དེ་ཚག་པ་དེ་ནི་ཅིག་གི་ཕུང་པོ་མེར་སྲེག་མ་ཅོ་བོར་དགོས་ས་ནོག་ཟེར་ཏེ་མདང་ཞུ་ས། གལ་ཏེ་སྐྱེ་ང་དང་ཕུང་པོ་བོ་མེར་སྲེག་ཅོ་སོང་ན་དེ་ལ་དེ་ནི་ཅིག་གི་སྲོག་དེ་ནི་ཅིག་གི་བཅད་མཁན་ནི་དེ་ནི་ཅིག་གི་སྡིག་པའང་ང་དང་ཁྲིད་ཅེས་ཟེར་ནོག། ཕོག་ཅེས་ཟེར་ནོག། སོང་པ་སང་ཞག་མ་གསུམ་ནང་ཕེད་ཅིག་ཚག་པ་མ་ནི་བོར་དགོས་ས་ནོག། འོ་ད་དེ་ནི་ད་དེ་ཙམ་མང་ང་བོར་ན་ནི་གོ་ཅི་ཤེས། ད་ཡང་ཁོ་རང་ལམ་ལུགས་ཅི་ཞིག་ཡོད་དེ་ཡང་སོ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 ་ཡིན་ནོག་ག། ད་ང་དང་གསུམ་ནང་ཕེད་ཅིག་ཚག་པ་ག་ནི་མེད། བོར་དགོས་ཤེས་པའི་དུས་པོ་དེ་ན་ཡིན་ནོག། དེ་ག་ནི་ཙམ་ཅིག་བོར་ཞིག་མ་བོར་ཞིག་ད་དེ་ཅིག་གི་གནས་སྟངས་དང་ལྟས་ལྟས་ཏེ་ཅོ་ནོག་ག། འོ་དེ་སོང་ད་དེ་ནི་མདང་ཞུ་བ་ཙོགས་ལ་དེ་ནི་མི་དེ་ནི་ཅིག་གི་ཤི་རྒྱུའི་མལ་ཞིག་ལ་ད་གང་ལྟར་ཤི་སོང་ན་དེ་ནི་ཅིག་གི་དེའི་ཕུང་པོ་དེ་ལ་ལག་པ་བསྲེ་མི་རུང་གསུངས་ཏེ་མདང་ཞུ་ས། ལག་པ་བསྲེ་ན་ཅི་ཆ་ནོག་ཟེར་ན་ལག་པ་ཀ་རུ་ཐུག་ནང་དེ་ནི་ཀ་ནི་རྣམ་ཤེས་པོ་བིང་ཆ་ནོག། སྐེད་པ་ནི་ཡན་ཆད་ལ་ལག་པ་བསྲེ་སོང་ན་ལམ་བཟང་པོ་ཆ་ཅེས་སི་རེ་བ། སྐེད་པ་ནི་མན་ཆད་རྐང་པ་ཚག་པ་ལག་པ་བཟུང་སོང་ན་དེ་ནི་ཅིག་གི་ལམ་ངན་པ་ཆ་ཅེས་སི་ད་དེ་ཟུག་ཞིག་ཅིག་གི་རྟགས་དང་རྟེན་འབྲེལ་ཙོགས་ཤིག་དེ་ཟུག་ཞིག་ཡོང་ཀྱག། སོང་པ་སང་ང་དང་དེ་ནི་ཅིག་གི་བྱུང་སོང་ན་ནི་མ་ནི་ལག་པ་མ་བསྲེ་ཡ་བོར་ཅེས་པོ་ཁག་ཅན་ཡིན་ཅེས་འདུག་ག། ལག་པ་མ་བསྲེ་ཡ་བོར་ཏེ་དེ་ནི་ཅིག་གི་བླ་མ་དགེ་བའི་བཤེས་གཉེན་དེ་ནི་ཅིག་གི་སྒྲུབ་པ་ཆོས་ཉམས་ལེན་རྒྱ་ལ་བཞུགས་མཁན་ཡོད་མཁན་ཀུན་དེ་ནི་ཅིག་གི་ཞུ་བ་མཛད་དེ་དེ་ནི་ཅིག་གི་འཕོ་བ་སལ་ཏེ་འོ་ད་འཕོ་བའི་བྱིན་རླབས་ལ་བརྟེན་ཏེ་ནུས་པ་ལ་བརྟེན་ཏེ་འོ་ད་ཅིག་གི་རྣམ་ཤེས་དེ་དག་པའི་ཞིང་ཁམས་ད་ཅིག་གི་དེ་ཀུན་ནི་ནང་ལན་གཅིག་སྐྱེ་བ་ལ་ཐེ་ཚོམ་མེད་གསུངས་ཏེ་འདུག་ག། དེའི་སྟེང་ནས་དེ་ང་དང་ལག་པ་བསྲེ་ན་འགྲིག་དེ་ནོག། འོ་དེ་ཟུག་ཞིག་སོང་ང་། ད་དེ་ནི་དེ་རིང་ངི་ང་དང་ཞུ་ཅེས་སི་སྐབས་བོ། དེ་ལ་མི་གནས་རྣམ་ཤེས་འཕོ་བ་ན་ཟེར་ཅིག་ནང་ཚིགས་བཅད་པོ་ད་དེ་ག་ནི་ང་དང་ཞུ་ཅེས་ཡིན་ནོག། དེ་ལ་མི་གནས་རྣམ་ཤེས་འཕོ་བ་ན། ལྟེ་བ་སྨིན་མཚམས་མཚོག་མ་སྣ་ན་བ། མིད་དང་མཆུ་དང་བཤང་ལམ་ཁ་དང་དགུ། བཀག་ནས་སྒོ་གཅིག་དབྱེ་བར་བྱིན་གྱིས་རློབས་གསུངས་པ་ནང་བཞིན། ད་དེ་ནི་མ་ཚིགས་བཅད་བཞི་པོ་དེའང་ད་རུང་སིལ་བཏང་ན། འདོད་གཟུགས་གཟུགས་མེད་གནོད་སྦྱིན་མི་ཡམ་ཅི། མི་དང་དུད་འགྲོ་དམྱལ་བ་ཡི་དྭགས་སུ། སྐྱེ་བའི་སྐྱེ་སྒོ་བཀག་ནས་མཁའ་སྤྱོད་དུ། དཔའ་བོ་མཁའ་འགྲོ་སྲུང་བར་བྱིན་གྱིས་རློབས་ཟེར། ད་དག་ས་དེའི་ཚིགས་བཅད་དེ་ཅིག་གི་དོན་དག་ཙོགས་པོ་ཅི་བཏང་སྟེ་ནོག་ཟེར་ན། རྣམ་ཤེས་པོ་ལག་པ་ཅི་ཟེར་ཞིག་ཕུང་པོ་དེ་ལ་ལག་པ་ཀ་རུ་བསྲེ་ནང་རྣམ་ཤེས་པོ་འོ་དེ་ནི་བིངས་ཏེ་ཆ་ནོག་ཟེར་ཤེས་སི་ད་དེ་བཏང་སྟེ་ནོག་ག། དཔེར་ན་ཅིག་གི་མིག་ལ་ལག་པ་བསྲེ་ན་མིག་ནས་ཐོན་ཏེ་ཡང་ཀ་རུ་སྐྱེ་ཡ་ནོག་ཟེར། ད་དེ་ནི་ཅིག་གི་རྣམ་ཅོག་ལ་བཟུང་ན་རྣམ་ཅོག་ནས་རྣམ་ཤེས་པོ་བིངས་ཏེ་ཡང་དེ་ནི་ཅིག་གི་ཡང་གནས་ཤིག་ལ་སྐྱེ་ཡ་ནོག་ཟེར་སི་ད་དེ་ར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 ེ་བཅོས་སི་དག་ས་མ་ཞུ་ཅེས་སི་ནོག། ད་དེ་ནི་དེ་ལ་མི་གནས་ཟེར་ཅེས་སི་ཚིག་ཞིག་འདུག་ག། ད་གལ་ཏེ་སྐྱེ་ང་དང་དེ་ནི་ཅིག་གི་ད་རྣམ་ཤེས་པོ་ཁྱེར་ཏེ་ནང་ཅིག་གི་འཕོ་བ་ཞིག་བྱིན་རླབས་ཤིག་མ་བྱུང་། དེ་ནི་ཅིག་གི་རྣམ་ཤེས་པོ་དེ་ནི་ད་ཅིག་གི་རང་བཞིན་ནི་ད་ཞག་མ་གསུམ་ནང་ཕེད་ནས་ཁོ་རྣམ་ཤེས་ལུས་དང་རྣམ་ཤེས་གཉིས་པོ་ཁ་བྲལ་ཆ་ཀྱག། འོ་ད་དེ་ནི་རང་བཞིན་ནི་ཁ་བྲལ་ཁོ་རང་ཆ་ཀྱག། ད་ཆ་ཟ་ནི་ད་ཅིག་གི་ཐོན་སའི་གནས་པོ་དེ་ནི་ཅིག་གི་གནས་དགུ་ཙོགས་ཤིག་གསུངས་ཏེ་འདུག་ག། རང་བཞིན་ནི་ཐོན་ཏེ་ཆ་ཀྱག། ད་རང་རང་སོ་སོའི་དེ་ནི་ཅིག་གི་ཅིག་ད་རང་རང་སོ་སོའི་ལས་དང་འཁྲིལ་ཏེའང་ཡིན་ནོག་ག། ལམ་བཟང་ངན་ཐོབ་ཅེས་པོ་ཁྱེར་ཏེ་ན་རང་གི་ལས་དང་འཁྲིལ་ཏེ་ཆ་ནོག་ག། ད་ལུས་དང་རྣམ་ཤེས་གཉིས་པོ་ཁ་བྲལ་ཆ་ཟ་ནི། ད་བུ་ག་དགུ་ཟེར་རིན་ཅིག་ན་འདུག་ག། འོ་ད་བུ་ག་དགུའི་ནང་ནས་རྣམ་ཤེས་པོ་ཐོན་ཏེ་ཆ་ནོག། འོ་ད་དེ་ནས་རྣམ་ཤེས་པོ་ད་ཅི་ཞུ་བ་ཙོགས་ལ་ད་རང་གི་རྩ་བའི་བླ་མ་དེ་ནས་ཅིག་གི་སྡོམ་པ་ཚུལ་ཁྲིམས་རྣམ་པར་དག་པ་ཡོད་མཁན་ཅིག་དང་ད་དེ་ནས་ཅིག་གི་ཆོས་ཉམས་ལེན་རྒྱལ་ལ་ཡོད་མཁན་ཅིག། ད་དེ་ཟུག་ཞིག་ཡོད་ན་ནི་དེའི་འཕོ་བ་ཞིག་སལ་ཏེ་རྣམ་ཤེས་དེ་དག་པ་མཁའ་སྤྱོད་ཀྱི་ཞིང་དེ་ལ་སྐྱེ་བ་ལ་ཐེ་ཚོམ་མེད་མོལ་ལན་ཅིག་ནང་གསུངས་ཏེ་འདུག་ག། ད་དེ་ཟུག་ཞིག་གི་མཐུན་རྐྱེན་མ་འཛོམས་ན་ཟེར་ཟེར་ནོག། ད་དེ་ཟུག་ཞིག་གི་བླ་མ་ཞིག་ཡང་ཞུ་ཅེས་མ་སོང་། ཆོས་པ་ཞིག་ཡང་ཞུ་ཅེས་མ་ཆ། ད་དེ་ཟུག་ཞིག་ག་ལུས་སོང་ན། ད་དེ་ནས་ཅི་ཅོ་ཅེས་ཆ་ནོག་ཟེར་ན་ད་རྣམ་ཤེས་པོ་དེ་ནས་ཅིག་གི་ད་རང་བཞིན་ནི་ད་ཅིག་གི་ཁོ་རང་བིངས་ཏེ་ཆ་ཀྱག། ད་དེ་ནས་ད་རྣམ་ཤེས་བིངས་ཏེ་ཆ་ཟ་ནས་བིངས་སའི་གནས་དང་པོ་དེ་ལ་ཅི་གསུངས་ཏེ་འདུག་ཟེར་ན་ལྟེ་བ་གསུངས་ཏེ་འདུག་ག། ལྟེ་བ། དེ་ལ་མི་གནས་རྣམ་ཤེས་འཕོ་བ་ན། ལྟེ་བ་གསུངས་ཏེ་འདུག་ག། དང་པོ་དེ་ལ་ལྟེ་བ། ད་དེ་ནས་ལྟེ་བ་ནས་རྣམ་ཤེས་པོ་བིངས་ཆ་ན། ད་དེ་ནས་དེ་ཅི་ཟེར་ཅེན་ད་གང་བོ་ཞིག་ལ་སྐྱེ་ཡ་ནོག་ཟེར་ན་འདོད་ཁམས་པའི་ད་གནས་སུ་སྐྱེ་བ་ལེན་ན་ཅི་འདུག་ག། ད་དེ་ནས་སྨིན་མཚམས་ཟེར་རིན་ཅིག་ནང་ཡོད་ཀྱག། གཉིས་པ་བོ་ཁྱེད་དེ་ང་དང་དེ་ནས་ཅིག་དམིགས་བུ་གཉིས་སི་བར་དེ་ད་ཅིག་གི་མཚམས་དེ་ལ་ཡིན་ནོག་སྨིན་མཚམས་ཟེར་ཏེ། ད་སྨིན་མཚམས་ནས་རྣམ་ཤེས་པོ་བིངས་ཏེ་ཆ་ན་ཁོ་རང་རང་བཞིན་ནས་ཐོན་ཆ་ན་དེ་ནས་ཅིག་གི་སྐྱེ་སའི་གནས་ཙོགས་པོ་ཁྱེར་ཏེ་ནང་གཟུགས་ཁམས་ཀྱི་ལྷ་ཟེར་རིན་ཅིག་ནང་ད་དེ་ཟུག་ཞིག་ལ་སྐྱེ་ཡ་ཀྱག། དེ་ནས་མཚོག་མ་ཟེར་རིན་ཅིག་ནང་ད་མཚོག་མའི་བུ་ག་དེ་ནས་རྣམ་ཤེས་པོ་བིངས་ཆ་ན་ད་དེ་ནས་མཚོག་མ་ཟེར་ད་ང་དང་མགོའི་སྤྱི་བོའི་གཙུག་དེ་ཡིན་ནོག་ག། འོ་སྤྱི་བོའི་གཙུག་དེ་ལས་དེ་ནས་ཅིག་གི་རྣམ་ཤེས་པོ་ཐོན་སའི་ད་ཅིག་ཁག་གཉིས་གསུངས་ཏེ་ཡོད་ཀྱག། ད་གཅིག་པོ་ཁྱེར་ཏེ་ན་ཅིག་གི་འཕོ་བ་སལ་ཏེ་འཕོ་བའི་བྱིན་རླབས་དང་ནུས་པ་ལ་བརྟེན་ཏེ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ལ་སྐྱེ་ཅེས་ཤིག་ཡང་ཡོད་ཀྱག། དེ་སོ་སོ་སོང་། གཅིག་པོ་ད་ཅིག་རང་བཞིན་ནས་ཡང་ཐོན་ཏེ་ཆ་ཅེས་ཤིག་ཡང་ལྟེ་བ་ནས་ཐོན་ཏེ་ཆ་ཅེས་ཤིག་ཡོད་ཀྱག། དེ་བས་དེ་ནི་ག་རུ་སྐྱེ་ཡ་ནོག་ཟེར་ན། སྤྱི་གཙུག་ནས་ཧ་ལ་མཚོག་མ་ཟེར་ན་སྤྱི་གཙུག་ནས་ཟེར་ནའང་ཙོགས་ཟེར་ནོག་ག། ད་དེ་རྣམ་ཤེས་པོ་གཟུགས་མེད་ཁམས་ཀྱི་དེ་ནས་ཅིག་གི་ལྷ་ཞིག་ལ་སྐྱེ་བ་ལེན་ན་ཅིག་འདུག་ག། འོ་དེ་སོང་། ད་དེ་ནས་སྣ་ནས་ཐོན་ན་གསུངས་ཏེ་ནོག། ད་སྣ་ཁུང་ནས་ཐོན་ན་རྣམ་ཤེས་པོ་སྣ་ཁུང་ནས་བུ་ག་ནས་ཐོན་སོང་ན་དེ་དེ་ནས་ཅིག་གི་ག་ཟུག་ཞིག་ལ་སྐྱེ་ཡ་ནོག་ཟེར་ན་རྣམ་ཤེས་དེ། ད་ཅིག་གི་གནོད་སྦྱིན་ཟེར་ཏེ་ཟེར་འདུག་ག། གནོད་སྦྱིན་དཔེ་ཆའི་ནང་དེ་ན་བྲིས་ཏེ་འདུག་ག། ད་གཅིག་དང་གཅིག་སྦྱར་ཅེས་ཟེར་འདུག་ག། གནོད་སྦྱིན་ཟེར་ཏེ་ད་མི་མིན་གྱི་ལྷ་འདྲེ་ཡི་རིགས་ཤིག་ལ་སྐྱེ་བ་ལེན་ན་ཅིག་འདུག་ག། གནོད་སྦྱིན་ཟེར་ཏེ་ད་དེ་ཟུག་ཞིག་ཡིན། ད་དེ་རྣམ་ཅོག་ནས་ཐོན་སོང་ན་ད་རྣམ་ཅོག་ནས་རྣམ་ཤེས་པོ་ཐོན་སོང་ན་དེ་ནས་ཅིག་གི་དེ། མི་ཡམ་ཅི་ཟེར་རིན་ཅིག་ནང་གསུངས་ཏེ་འདུག་ག། མི་ཡམ་ཅི། ད་མི་ཡམ་ཅི་ཟེར་ཅེས་པོ་ག་ཟུག་ཞིག་ཡོང་བ་ཀྱག་ཟེར་ན། འོ་ན་དེ་ནས་ཅིག་གི་མི་ཡམ་ཅི་ཟེར་ཅེས་པའི་མིང་པོ་དེ་ནས་ཅིག་གི་ཐོགས་ཅེས་པོ་ཁྱེར་ཏེ་ན་མི་གུན་ནི་ཅིག་གི་སེམས་ཅན་ཞིག་ཟེར་ན་མི་ཞིག་ཟེར་ན་མི་འགྲིག་ཅིག་མཐོང་བ་ཀྱག། དཔེར་ན་ཅིག་གི་གཟུགས་པོ་མི་ཞིག་ཡིན་པ་ལ་དེ་ནས་ཅིག་གི་མགོ་བོ་ཁྱེར་ཏེ་ན་དེ་ནས་ཅིག་གི་སྦྲུལ་གྱི་མགོ། ཁྱིའི་མགོ། གླང་གི་མགོ། སྟག་གི་མགོ། མགོ་དེ་ཟུག་ཞིག་ཅན་ཅིག། ཡང་གཟུགས་པོ་ཟེར་ན་ནི་མ་ནི་མི་ཙོགས་ཁོ་རང་དང་ལག་ཅི་ཚང་མ་ཡོད་མཁན་ཅིག། མགོ་བོ་དེ་ནི་འོ་དེ་སེམས་ཅན་ནི་མགོ་ཅན་ནི་མི་འགྲིག་དེ་ཟུག་ཞིག་ཡོང་བ་ཅིག་འདུག་པ། ད་དེ་མི་གུན་ནི་ལྟ་ཟ་ནི་མི་གུན་ནི་ལྟ་ཀྱང་མཐོང་བ་ཅིག་ན་མཉམ་པོ་ད་དེ་ཅི་ཡིན་ནི་མི་ཡིན་ནི་སེམས་ཅན་ཅིག་ཡིན་ནི་ཅི་ཡིན་ནི་བསམ་པའི་ཐེ་ཚོམ་ཞིག་སྐྱེ་ཀྱང་དེའི་ཆ་ནས་བཏགས་པའི་མི་ཡམ་ཅི་ཟེར་རིན་ཅིག་ན་མིང་པོ་དེ་ཟུག་ཞིག་གི་ཐོགས་མཁན་ཅིག་ཡིན་ཅེས་འདུག་ག། ད་དེ་ཟུག་ཞིག་གི་ཡང་རིགས་ཤིག་ལ་སྐྱེ་ཡ་ཀྱང་རྣམ་ཅོག་ནས་ཐོན་ཏེ་ཆ་ན་རྣམ་ཤེས་པོ། ད་དེ་ནས་མིག་གི་བུ་ག་ནས་ཟེར། ད་བུ་ག་ཟེར་ན་ང་དང་བི་ཡང་ཟེར་ཏེ་ནོག་ག། ང་དང་གཟུགས་པོ་ལ་སྤྱིར་བཏང་ད་མ་ནི་ཅིག་གི་བ་སྤུའི་བུ་ག་རེ་རེ་ལ་དེ་ནས་ཅིག་གི་བི་ཡང་རེ་རེ་ཡོད་དེ་ནོག། ད་ད་ལྟ་གཙོ་བོ་བཅོས་པའི་ད་བུ་ག་དགུ་གསུངས་ཏེ་འདུག་ག། འོ་ད་དེ་ནས་མིག་གི་བུ་ག་ནས་བིངས་ཏེ་ཆ་ན་རྣམ་ཤེས་པོ་ད་ག་རུ་སྐྱེ་ཡ་ནོག་ཟེར་ན། འོ་ད་དེ་ནས་ཅིག་གི་དེ་མི་ལ་སྐྱེ་བའི་དེ་ནས་ཅིག་གི་རྟགས་མཚན་ཙོགས་ཤིག་ཅེས་འདུག་ག། མི་ལ་སྐྱེ་ཅེས་ད་དེ་ཅིག་གི་རྒྱ་ལེགས་ཙོགས་ཤིག་ཡིན་ནོག་ད་དེ། ད་དེ་ནས་ང་དང་ཡང་དེ་ནས་ཅིག་གི་ཆབ་གསང་འདུས་པ། དེ་ནས་ཅིག་ཆབ་གསང་འདུས་པའི་གནས་ནས་རྣམ་ཤེས་པོ་ཐོན་ཏེ་ཆ་ན་དེ་དེ་ནས་རྒྱ་ལ་མ་ནོག། དེ་ཅི་ལ་སྐྱེ་ཡ་ནོག་ཟེར་ན་དུད་འགྲོའི་རིགས་ཤིག་ལ་སྐྱེ་བ་ལེན་ན་ཀྱང་། འོ་ད་དེ་ནས་ཅིག་གི་དེ་སང་ཐུག་ག་དེ་ནས་ཅིག་གི་ཆབ་གསང་གྱེས་པའི་གནས་ནས་དེ་ནས་ཅིག་གི་རྣམ་ཤེས་པོ་བིངས་ཏེ་ཆ་ན་ འོ་ད་དེ་དེ་ནི་ཅིག་གི་ཐུག་ཤོག་པོ་ཡིན་ཅེ་འདུག་ག། དེ་ཀ་རུ་སྐྱེ་ནོག་ཟེར་ན་དམྱལ་བ་ཟེར་རིན་ཅིག་ན་འདུག་ག། འོ་དམྱལ་བ་སྐྱེ་ཡ་དེ་ད་མི་སྡིག་ཅན་སྡིག་པ་ཚབས་ཆེན་ཀུན་ད་རྣམ་ཤེས་པོ་ད་དེ་ཟུག་ཞིག་གི་དེ་ནི་ཅིག་གི་གནས་སེ་ཚབས་ཆེན་རྒྱས་པའི་གནས་ནས་བིངས་སེ་ཆ་ཡ་དེ་ནི་མ་དམྱལ་བ་སྐྱེ་བའི་རྟགས་མཚན་འདུག་ག་དེ་ནོ། ད་ཁ་ཅིག་ང་དང་དེ་ནི་ཅིག་གི་མི་གྲོངས་ཟ་ནས་ཟེར་ན་རེ་མི་སྡིག་ཅན་ཁ་ཅིག་གྲོངས་ཟ་ནས་མལ་ཆའི་ནང་ཁོ་རང་ཆབ་གསང་ཤོར་ཁན་ནང་ཡོང་འདུག་ག། ཆབ་གསང་ཁོ་རང་ཤོར་ཏེ་མ་ནི་ཅིག་གི་མ་སྡུག་པོ་ནང་མཉམ་པོ་ཨ་མ་སོག་པོ་ནང་མཉམ་པོ་ཨ་ཤི་ལུགས་ངན་པ་ཞིག་ནང་མཉམ་པོ་ཤི་ཁན་ནང་ཡོང་འདུག་ག། ད་ང་དང་མཐོང་སོང་ནོག་པ། ད་དེ་ཀུན་ཅིག་གི་རྟགས་མཚན་ངན་པ་ཙོགས་ཤིག་ཡང་ཐལ་ནོག། འོ་ད་དེ་ནི་ཅིག་གི་མ་དམྱལ་བ་སྐྱེ་བའི་རྟགས་མཚན་ཙོགས་ཤིག་ཡང་ཐལ་ནོག། ད་དེ་སོང་ང་། ད་དེ་ནས་ཡང་ཁ་ནས་རྣམ་ཤེས་པོ་དེ་ནི་ཅིག་གི་ཁ་ནས་བིངས་ཏེ་ཆ་ན་དེ་དེ་ནི་ཅིག་གི་སྐྱེ་བའི་གནས་པོ་ཀ་རུ་སྐྱེ་ནོག་ཟེར་ན་ཡི་དྭགས་ཟེར་རིན་ཅིག་ན་ཡི་དྭགས་ཀྱི་གནས་ཤིག་ལ་དེ་རྣམ་ཤེས་པོ་སྐྱེ་བ་ལེན་ན་ཀྱང་ད་དེ་ནི་རང་བཞིན་ནི་ད་དེ་ཟུག་ཞིག་ལ་ཐོན་ཏེ་ཆ་ན་ག་ཏོ་དེ་ནི་ཅིག་གི་རྣམ་ཤེས་པོ་དེ་ལྟ་བུའི་སྐྱེ་བ་ལེན་པ་ལ་ཐེ་ཚོམ་མེད་གསུངས་ཏེ་ནོག། དེ་རང་བཞིན་ནི་སྐྱེ་ཁན་ད་བིངས་ཏེ་ཆ་ཁན་པོ་དེ་ཀུན་ལ་སྐྱེས་ཏེ་ཆ་ཀྱང་རང་བཞིན་ནི། སོང་པ་སང་། ད་དག་ས་ང་དང་དེ་ནི་ཅིག་གི་རང་དབང་ཡོད་དེ་ནོག་ག། ང་དང་རང་དབང་ཡོད་དེ་ནོག། རྣམ་ཤེས་པོ་ཀ་ཟུག་ཞིག་ནས་བིངས་ཏེ་ཆེན། ཅི་དེ་ནི་ཅིག་གི་སྤྱི་བོའི་གཙུག་ནས་དེ་ནི་ཅིག་གི་བིངས་ཏེ་དེ་ནི་ཅིག་གི་དག་པ་མཁའ་སྤྱོད་ཀྱི་ཞིང་ཁམས་ཤིག་ལ་ཆ་ཅེས་འདུག་ག། འོ་ད་དེ་ནི་ཅིག་གི་མིའི་ལུས་རྟེན་ཅིག་ལེན་དགོས་ཤེས་འདུག་ག། དམྱལ་བ་སྐྱེ་དགོས་ཤེས་འདུག་ག། ཡི་དྭགས་སྐྱེ་དགོས་ཤེས་འདུག་ག། དེ་དེ་ནི་ཅིག་གི་རང་བཞིན་ནི་ཡོངས་ཏེ་མ་ནོག། དཔེར་ན་ཅིག་གི་ཕྱི་པ་ཞིག་ཡིན་ན་ནི་ཕྱི་པ་ཞིག་ཡིན་ན་ནི་དེ་ནི་ཅིག་གི་ཐུག་པ་ཞིག་སོང་ན་འོ་ད་དེ་ནི་ཅིག་གི་སྡུག་པོ་ཞིག་བྱུང་ན་ནི་དེ་ནི་ཅིག་གི་ཨུ་པར་ཝ་ལེ་ཞེས་ཏེ་ཟེར་ར་ནོག་ག། དཀོན་མཆོག་གི་ཞེས་ཏེ་ང་སྡུག་བཏང་། དཀོན་མཆོག་གི་ཞེས་ཏེ་ང་སོག་པོ་སོང་ཞེས་ཏེ་ཟེར་ར་ནོག། ཡང་རྒྱལ་ལ་བྱུང་ན་ནི་མ་ནི་ཅིག་ཨུ་པར་ཝ་ལེ་དེ་ནི་ཅིག་གི་བཀའ་དྲིན་ཐུགས་རྗེ་མ་གཟིགས་ཏེ་ཅི་འདུག་ང་མ་རྒྱལ་ལ་སོང་ཟེར་ཅི་ཞིག་དེ་དང་ཕྱི་པ་གུན་ནི་ང་དང་ཟེར་ར་ནོག། ང་དང་དེ་ནི་ཅིག་གི་དེ་བོ་ཟེར་ར་མ་ནོག། ང་དང་ཅི་ཞིག་བཅོ་ན་རང་རང་སོ་སོའི་ལས་སི་ཀ་ཐུག་ག་ནོག་པ། ལས་བཟང་པོ་ཞིག་བཅོ་ན་འབྲས་བུ་དེ་ནི་ཅིག་གི་བདེ་བ་ཞིག་དང་ལས་ངན་པ་ཞིག་བཅོ་སོང་ན་དེའི་འབྲས་བུ་སྡུག་བསྔལ་ཟེར་མཁན་པོ་དེ་ནི་ཅིག་གི་ཅི་ཟེར་ཅིན། ད་ལས་བཟང་ངན་དགེ་སྡིག་བླང་དོར་དེ་ལ་རག་ལུས་ཏེ་འདུག་ག། འོ་དེ་ནི་ཅིག་སངས་རྒྱས་ཟེར་མཁན་དེ་ལ་དེ་ནི་ཅིག་གི་ཉེ་རིང་ཆགས་སྡང་ཅིག་མ་ནི་མེད་དེ་ནོག་ག། ཨི་མི་བོ་རྒྱལ་ལ་འདུག་པ་ངས་ཁོ་རྒྱལ་ལ་བཅོ་ཡིན་ཟེར་ཏེ་ཁོ་པེ་ནེ་བཏང་ཡིན་ནི་ཁོ་རྒྱུ་ནོར་ཞིག་ལྡན་བཅུག་ཡིན་ཟེར་ཏེ། འོ་ད་ཨི་མི་སོག་པོ་འདུག་པ་ངས་ཁོ་རྒྱུ་ནོར་ལོངས་སྤྱོད་ལྡན་མི་བཅུག་ཟེར་ཏེ། དེ་ཟུག་ཞིག་ད་སངས་རྒྱས་ཡང་མ་ནི་ཡོང་ང་མ་ནོག། དེ་ཟུག་ཞིག་ཐུགས་ལ་ཡོད་དང་མེད་འགྲོ། སངས་རྒྱས་ཟེར་མཁན་པོ་ཉེ་རིང་ཆགས་སྡང་མ་ནི་མེད་དེ་ནོག། ཚང་མ་ལ་དེ་ནི་ཅིག་གི་ཐུགས་རྗེ་དང་དེ་ནི་ཅིག་གི་སྙིང་རྗེ་ཚད་མེད་དེ་ནི་ཅིག་གི་ཡོད་དེའང་ཡིན་ནོག། དེ་ན་ནང་བཞིན་ཁྱད་པར་སྤུ་ཙམ་ཡང་མེད་ཀྱག། སེམས་ཅན་ཕྱུག་པོ་ཡིན་ཞིག་ཉལ་པ་ཅན་ཡིན་ཞིག་ཚང་མ་ལ་དེ་ནི་ཅིག་གི་ཕན་པ་དང་དེ་ནི་ཅིག་གི་བྱམས་པའི་སེམས་ཚང་མ་དེ་ནི་ཅིག་གི་ཁྱད་པར་མེད་པ་དབྱེ་བ་མེད་པ་བཞུགས་ཏེ་ནོག་པ། འོ་དེ་སོང་ད་དེ་ནས་ད་འདི་ཅིའི་ནང་ད་དག་ས་ང་དང་སོན་ཏེ་འདུག་ཟ་ནས་ཆོས་སྒྲུབ་པའི་མཐུན་རྐྱེན་ཕུན་སུམ་ཚོགས་པ་ཅི་ཚང་མ་ཚང་སྟེ་ཡོད་ཟ་ནས་དག་ས་ང་དང་དེ་ནས་ཅིག་གི་རང་དབང་ང་དང་ཡོད་དེ་ནོག་པ། ད་དེ་ནས་ཅིག་གི་སྣང་མེད་ལ་མ་འདུག་པ། འོ་ད་དེ་ནས་ཅིག་གི་རང་གི་རྩ་བའི་བླ་མ་ཞིག་བསྟེན་ཏེ་དེ་ནས་ཅིག་གི་དེའི་ཀ་ནས་དེ་ནས་ཅིག་གི་བཀའ་ཆོས་བཀའ་དབང་བཀའ་སློབ། ད་དེ་ཀུན་ཞུས་ཏེ་གཅིག་པོ་མ་ཡིན་པ་དེ་ཀུན་ཡང་ནས་ཡང་བསམ། དེ་ནས་ཅིག་གི་སྒོམ་ཉམས་ལེན་བཅོ་དགོས་ས་ནོག་པ། དེ་ནས་ཅིག་གི་ཆོས་རྣམ་པར་དག་པ་ཞིག་བསྒྲུབས་ཏེ་དེ་ནས་ཅིག་གི་འཆི་བ་ལ་མི་འཇིགས་པ་ཞིག་ཤི་ཅེས་ལ་དེ་ནས་ཅིག་གི་མི་འཇིགས་པ་ཞིག་བཅོ་དགོས་ས་ནོག་པ། འཆི་བ་ལམ་དུ་ལོངས་པར་བྱིན་གྱིས་རློབས་གསུངས་པ་མདང་གོང་མའི་ཞག་གི་ཞུ་མཁན་ནང་བཞིན་ལ། དེ་ནས་ཅིག་གི་འཆི་བ་ལ་མི་འཇིགས་པ་ཞིག་ད་ཤི་ནའང་ད་ཅིག་མི་འཇིགས་པ་ཞིག་དེ་ཅི་ད་གང་ལྟར་དེ་ནས་ཅིག་གི་ཤི་ཟ་ནས་འགྱོད་པ་མེད་པ་ཞིག་ཧ་ལ། ད་ཅིག་གི་འདུག་པའི་རིང་ལ་ནི་ངའི་སྡིག་པ་དེ་ཙམ་ཚབས་ཆེན་པོ་ཞིག་མ་ངན་སོང་ལ་སོགས་པ་ཆ་ཅེས་སི་དེ་ཟུག་ཞིག་ད་མ་ནས་མེད་པ། ང་དེ་ནས་ཅིག་ཏན་ཏན་སྐྱེ་བ་ཕྱི་མ་ལ་ད་མི་ལུས་བཟང་པོ་ཞིག་ད་ང་རང་ཏན་ཏན་ཐོབ་ཉན་ཅེས་སུ་ཅི་ཟེར་ན་ངས་ལས་བཟང་པོ་ཞིག་བཅོས་པིན། དགེ་བའང་འགྲོ་པིན། སྡིག་པ་ཚབས་ཆེན་པོ་ཞིག་བསགས་སེ་མེད་བསམ་སྟེ་རང་རང་ཧ་གོ་ཐུབ་པ་ཞིག་རང་རང་བཅོ་དགོས་ས་ནོག་པ། དག་ས་ང་དང་བསམ་པ་བཏང་ན་ནི་ཅིག་གི་མི་རང་རང་སོ་སོ་སུ་ཡང་ཟེར་དགོས་ཤེས་མི་རུག་པ། རང་རང་སོ་སོའི་སེམས་ལ་དྲིས་ན་ཡ་ང་དེ་རིང་ཅིག་གི་གལ་ཏེ་སི་ང་དེ་རིང་ཕི་ཏོག་ཞིག་ཤི་སོང་ན་ང་ཀ་ཟུག་ཞིག་ལ་ཆ་ཅེས་ཡིན་ཅེས་འདུག་ཟེར་ཏེ་རང་རང་དྲིས་ན་ག་དུ་རང་རང་ཧ་གོ་ནོག། ཨོ་ཧོ་ད་མན་ཆད་དུག་གི་སྡིག་པ་ཞིག་བསགས་ཏེ་ཡོད་ན་ཨོ་ཧོ་ད་ནི་མན་ཆད་དུག་གི་ད་ངས་མ་ནི་ཅིག་མི་ཚེ་གང་པོ་ཨ་ནི་སྡིག་པ་ཁོ་རང་ཁོ་ན་ཅོ་ཡིན་སོང་དོ། ད་ནི་མ་འགྲིག་ཏོ་བས་ད་ང་ཤི་སོང་ན་ནི་ངན་སོང་ང་སྐྱེ་ཅེས་ཡིན་ཅེས་དུག་ཐག་ཆོད་དེ་སྐྱེ་ཅེས་ཡིན་ཅེས་དུག་ཟེར་ཅེས་ཞིག་རང་ཧ་གོ་ཐུབ་པ་ནོག། ད་དེ་མ་ཡིན་པ་ཡང་རང་ཡང་ཅིག་རྒྱལ་ལ་ཅོས་ཏེ་ཡོད་ན་སྡིག་པ་རིགས་བསགས་ཏེ་མེད་ན་ཆོས་ཤིག་ཅོས་ཏེ་ཡོད་ན་ནི་འོ་རང་ན་རང་ཡང་ཅིག་དགའ་བ་ཞིག་སྒོམ་ཅེས་ཤིག་ཐད་པའི་སེམས་པ་ཞིག་ཡོང་ཅེས་ཤིག་ག་ལ་འོ་ད་ངས་འགྲིག་ཙམ་ཅིག་ཅོས་ཏེ་འདུག་པ། ད་དེ་ཙམ་ལྟོ་ཅེས་མི་རུག་པ། ད་ཅིའི་ནང་མ་ནང་ང་དམྱལ་བ་ངན་སོང་གསུམ་ལ་ད་མ་ནི་ཆ་ཅེས་མེད། མ་ནི་ཐག་ཆོད་དེ་ཆ་ཅེས་མེད། ང་ཅིག་ལམ་བཟང་པོ་ཞིག་ད་ཏན་ཏན་ཐོབ་ཅེས་ཡོད་བསམ་བསམ་ཅིག་ང་དང་ཡོང་བ་ནོག་པ། ད་དེ་ཡོང་བ་མེད་ཡོང་འདུག་ཡོང་བ་མི་རུག་ཟེར་ཏེ་གཞན་སུ་ལའང་ཟེར་དགོས་ཤེས་མེད་ཀྱང་རང་རང་སོ་སོའི་དེ་ནི་ཅིག་གི་སེམས་ལ་དྲིས་ཏེ་དེ་ནི་རང་རང་ལན་པོ་ཁྱེར་ཏེ་ན་རང་གི་སེམས་རང་ང་བཏང་ནོག་པ། དེ་རང་རང་སོ་སོའི་ལྟ་དགོས་ས་ནོག་ག་ཟུག་ཞིག་འདུག་ཟེར་མཁན་ཅིག་ད་ང་དང་ཤི་ཅེས་ལ་འཇིགས་པ་མེད་པ་ཞིག་དང་འགྱོད་པ་མེད་པ་ཞིག་ང་དང་ཅོ་དགོས་ས་ནོག། ད་དེ་ནས་ཅིག་གི་རབ་བྱུང་ན་ནི་དེ་ནས་ཅིག་གི་ད་ཤི་ཟ་ནས་དེ་ནས་ཅིག་གི་ལྷ་དང་མཁའ་འགྲོ་མ་ཀུན་ནས་དེ་ནས་ཅིག་གི་བསུ་བ་ཡོང་བ་ནོག་ཟེར་རིན་ཅིག་ནང་ཟེར་འདུག་ག་ཆོས་ཀུན་ནས་ན། ལྷ་དང་མཁའ་འགྲོ་མ་མ་ཚད་དེ་ནས་ཅིག་གི་ད་སངས་རྒྱས་འོད་དཔག་མེད་ཡིན་ན་ཡང་སངས་རྒྱས་འོད་དཔག་མེད་ལ་དད་པ་ཅོ་མཁན་ནི་གང་ཟག་དེ་སངས་རྒྱས་འོད་དཔག་མེད་ཁོ་རང་དངོས་སུ་དེ་ནས་ཅིག་གི་མ་ཕེབས་པ་མཛད་དེ་དེ་ནས་ཅིག་གི་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལ་དེ་ནས་ཅིག་གི་ཁྲིད་ད་མཛད་ད་ནོག་གསུངས་ཅིག་མོལ་འདུག་ག། འོ་ད་དེ་ནས་ཅིག་གི་དེ་ཟུག་ཞིག་དེ་ནས་ཅིག་གི་ཡང་ཤི་ཟ་ནས་ཡང་ཅིག་ནས་ཅིག་གི་ད་ཆོས་པ་རྣམ་དག་ཞིག་དེ་ནས་ཅིག་གི་ཤི་ཟ་ནས་དེ་ཀུན་དེ་ནས་ཅིག་གི་ནམ་མཁའ་ལ་དེ་ནས་ཅིག་གི་ཉི་མ་ལ་འཇའ་འཁོར་བ་ལྟ་བུ། དེ་ནས་ཅིག་གི་སྤྲིན་ནི་ཁ་དོག་རྣམ་པ་སྣ་ཚོགས་རིགས་དེ་ནས་ཅིག་གི་ཤར་བ་ལྟ་བུ་ཡོང་འདུག་ག། དེ་ཀུན་རྟགས་མཚན་བཟང་པོ་ནོག། མེ་ཏོག་གི་ཆར་འབབ་པ་ལ་སོགས་པ། ད་རྟགས་མཚན་བཟང་པོའི་ད་རྟགས་མཚན་བཟང་པོའི་སྒོ་ནས་ད་དེ་ཀུན་ཐམས་ཅད་དེ་ནས་ཅིག་གི་ད་དག་པ་མཁའ་སྤྱོད་ཀྱི་ཞིང་ལ་དེ་ནས་ཅིག་གི་ཆ་ཅེས་ཡིན་ནོག་པ། དེ་ཀུན་ཚང་མ། ད་དེ་ནས་ཅིག་གི་དེ་ཟུག་ཞིག་མ་བྱུང་ན་ཡང་ཅིག་གི་རང་གི་རྩ་བའི་བླ་མའི་ཀ་ནས་ཅིག་གི་ད་གདམས་ངག་ཆོས་ཀུན་རྒྱལ་ལ་ཅོས་ཏེ་གསན་ཏེ་དེ་ནས་ཅིག་གི་རང་གི་དགེ་བ་དེ་ནས་ཅིག་གི་ཙམ་ཐུབ་ཙམ་ཉན་ནས་དེ་ནས་ཅིག་གི་རང་གི་བསགས་པ། སྡིག་པ་ཙམ་ཐུབ་ཙམ་ཉན་ནས་དེ་ནས་ཅིག་གི་རང་གི་སྤངས་པ། འོ་ད་དེ་ནས་ཅིག་གི་དེ་ཟུག་ཞིག་བྱུང་སོང་ན་ད་དེ་ནས་ཅིག་གི་ཅི་ཟེར་ཞིན་ད་བར་དོའི་གནས་ཐམས་ཅད་ལ་དེ་ནས་ཅིག་གི་འཁོར་ཏེ་འདུག་མ་དགོས་ས། བར་དོའི་གནས་ཐམས་ཅད་ལ་ཟེར་ན་ད་བར་དོའི་ནང་འདུག་ཅེས་པོ་སྲིད་པ་བར་དོའི་གནས་ཟེར་ནའང་འདུག་ཅེས་པོ་ཁྱེར་ཏེ་ན་ཞག་49ཡིན་ནོག། 49སང་མང་འདུག་བ་མེད་ཀྱག། ད་དེ་མ་ཡུན་རིང་མོ་ནོག། ཞག་49། ཞག་49འི་ནང་ཅིག་གི་མི་འདྲ་མི་འདྲ་མཐོང་བ་ཀྱག། ད་ནགས་མཐོང་བ་ནོག། སྡུག་བསྔལ་ཡོད་ཀྱག། དེ་ན་ཚེར་ཁ་ཡོད་ཀྱག། མི་འདྲ་མི་འདྲ་ཡོང་བ་ཀྱག། ད་སོང་པ་སང་དེའི་ཚང་མའང་དེ་ནི་ཅིག་གི་འཁོར་ཏེ་འདུག་མ་དགོས་ས། བདུན་ཚིགས་དང་པོ་ཟེར་རིན་ཅིག་ན་ཞག་བདུན། ང་དང་དེ་ནི་ཅིག་གི་ཆོ་ག་སལ་ཟ་ནས་བདུན་ཚིགས་བདུན་ཚིགས་སལ་ལ་མི་རུང་། དེ་སལ་དགོས་ཤེས་མ་ཁག་ཆེན་ནི་ནོག། ཅི་ཟེར་ན་བདུན་ཚིགས་བདུན་ཚིགས་ཀུན་ནི་ནང་ང་བར་དོའི་ནང་སྐྱེས་ཏེ་ཡོད་མཁན་ནི་རྣམ་ཤེས་པོ་དེ་ནི་ཅིག་གི་བར་དོའི་གནས་སི་ནང་ངི་མཐར་ཕྱིན་སི་སྐབས་ཙོགས་པོ་བདུན་ཚིགས་ཀུན་ནི་ནང་ཡོད་ད་ཅི་འདུག་ག། ད་ཁོང་ལ་ད་སོང་པ་སང་བདུན་ཚིགས་ང་དང་མ་ཆ་ད། དེ་ནི་ཅིག་གི་བདུན་ཚིགས་ད་བདུན་ཟེར་རིན་ཅིག་ན་49ཚག་པ་བདུན་ཆ་ནོག་པ། ད་དེ་ནང་ནས་གཙོ་བོ་མང་ཆེ་ཙོགས་པོ་ད་ཅིག་གི་བདུན་ཚིགས་དང་པོ་དེ་དང་དེ་ནི་ཅིག་གི་གཉིས་པ་གསུམ་པ་བོ་གཙོ་བོ་ཅོས་ཏེ་ཆོ་ག་སལ་ལ་ནོག། དེ་ནས་ཡང་མང་ཆེ་དེ་ནི་ཅིག་གི་བོར་བཏང་ནོག་པ། ད་གང་ལྟར་ཅི་ཡིན་ནའང་ཅིག་སལ་ཐུབ་ན་ནི་བདུན་ཚིགས་བདུན་པོ་ཐམས་ཅད་ལ་དེ་ནི་ཅིག་གི་ཆོ་ག་དེ་ནི་ཅིག་གི་རྒྱས་པ་དེ་ནི་ཅིག་གི་སལ་དགོས་ཤེས་པོ་ཁག་ཅན་ཆ་ཅི་འདུག་ག། སོང་པ་སང་ད་དེ་ནི་ཅིག་གི་བར་དོའི་གནས་ཚང་མ་དེ་ནི་འཁོར་ཏེ་འདུག་མ་དགོས་ས། བདུན་ཚིགས་དང་པོ་ནི་ཁོ་རང་དེ་ནི་ཅིག་གི་ད་ལམ་ཅི་ཞིག་ལམ་བཟང་པོ་ཅི་ཞིག་ཐོབ་རྒྱུ་ཡོད་དང་དེ་ནས་ཐོབ་ཅེས་སི་དེ་ནི་ཅིག་གི་ང་དང་རེ་བ་ཆེན་མོ་ནོག། མཉམ་པོ་ང་དང་ཆོ་ག་ཀུན་སལ་དགོས་ས་ནོག། སྨོན་ལམ་ཀུན་བཏོན་དགོས་ས་ནོག། མཆོད་མེ་ཀུན་ཕུལ་དགོས་ས་ནོག། འོ་ད་དེ་ནས་ཅིག་གི་དེ་སང་ད་ཙ་པིག་རིང་མང་འགོར་སོང་ན་དེ་ནས་ཅིག་གི་ཞག་14ཡིན་ནོག། འོ་ད་དེ་ནས་14ཡང་མགྱོགས་པ་ཡིན་ནོག། ད་དེ་ནས་ཐོན་ཅེས་སི་ཐབས་ལམ་ལ་བརྩོན་ཏེ་ཆོ་ག་ཀུན་རྒྱལ་ལ་ཅོས་ཏེ་སལ་དགོས་ས་ནོག། དེ་ནས་རིང་སོང་ན་21ཡིན་ནོག། ད་དེ་ནས་རིང་སོང་ན་དེ་ན་49ཚག་པ་ཁོ་རྣམ་ཤེས་པོ་བར་དོའི་གནས་སི་ནང་འཁོར་རིན་ཅིག་ན་ལུས་ས་ཀྱག། ད་གང་ལྟར་དེ་ནས་ཙམ་མགྱོགས་ཙམ་ཐུབ་ཙམ་ཉན་ནི་ད་བདུན་ཚིགས་དང་པོ་གཉིས་པ་གསུམ་པ་ལ་དེ་ནས་ཅིག་གི་རྣམ་ཤེས་དེ་བར་དོའི་གནས་སི་ནང་ལས་གྲོལ་ཏེ་དེ་ནས་ཅིག་གི་མི་ལུས་བཟང་པོ་ཞིག་དང་སྐྱེ་བ་བཟང་པོ་ཞིག་ཐོབ་ཅེས་སི་ཕི་ཡ་གྲ་སྒྲིག་པོ་ད་དེ་ནས་ཅིག་གི་དག་ས་ནས་ཅོ་དགོས་ཤེས་ཅི་འདུག་ག། དག་ས་ནས་ང་དང་ཅོ་དགོས་ཤེས་མ་ནི་ད་དེ་ཟ་ནས་ང་དང་ཅོ་ནང་དེ་ནས་ཅིག་གི་དེ་ཙམ་གྱི་དེ་ནས་ཅིག་གི་མང་ཞིང་ད་སྡིག་པ་ཆེན་མོ་ཞིག་ཡིན་ན་ནི་ད་མ་ནི་ཅིག་གི་ཆོ་ག་མང་པོ་ཅིག་སལ་ན་ཡང་ད་ཆོ་གའི་བྱིན་རླབས་དང་ནུས་པ་ལ་བརྟེན་ཏེ་ལན་རེ་ཞིང་ཁམས་མི་ནང་སྐྱེ་བ་ལ་ཐེ་ཚོམ་མེད་དེ་ནོག། ཡིན་ན་ཡང་ཅིག་གི་ཞིང་ཁམས་མི་ནང་བརྟན་པོ་ཅོས་ཏེ་མ་ནི་ཅིག་གི་འདུག་ག་མེད་ཅི་འདུག་ག། ཡིན་ད་ཡང་ཅིག་གི་ཞིང་ཁམས་མི་བདེ་བ་ཞིག་ དག་ས་ང་ཏང་ཅིག་གི་ཆོ་ག་རིགས་སལ་ཏེ་ཡོད་འགྲོ། སྨོན་ལམ་རིགས་བཏོན་ཏེ་ཡོད་འགྲོ། དེའི་ཕན་པ་དང་ནུས་པ་ལ་བརྟེན་ཏེ་དེ་ནས་ཅིག་གི་དུས་ཡུན་ཡང་ཅིག་གི་མང་ཉུང་ཙམ་ཞིག་ཡོད་ན་དེ་ཅིག་གི་རྩ་བའི་རིགས་བདེ་བ་རིགས་མྱོང་བ་ཅིག་འདུག་ག། བདེ་བ་ཞིག་ཐོབ་པ་ཅིག་འདུག་ག། དེ་ནས་ཡང་སླར་ལོག་སྟེ་དེ་ནས་ཅིག་གི་མ་ངན་སོང་གི་སྡུག་བསྔལ་ལ་སོགས་པ་མྱོང་དགོས་ས་ཅིག་འདུག་ག། ཅི་ཟེར་ན་རང་རང་ངོས་ནས་དེ་ནས་ཅིག་གི་དགེ་སྡིག་གི་ཅིག་གི་བླང་དོར་ཅིག་དེ་ཙམ་ཧ་མ་གོ། རང་གི་དགེ་བ་ཞིག་མ་བསགས། སྡིག་པ་ཁོ་ན་བཅོས་འདུག་ག་ནས་བཞག་སྟེ་ཡང་ཅིག་གི་སྐྱོན་ཆེན་མོ་ཆགས་འདུག་ག། སོང་པ་སང་ད་ཅིག་གི་རང་གི་ངོས་ནས་ཅིག་གི་ཙ་པིག་ཞིག་ད་ག་ནས་མེད་དེ་འདྲ་ཅིག་གི་ཆོས་ཞིག་སྒྲུབ་མཁན་ཅིག་གི་མི་ཞིག་དགོས་ས་ཅིག་འདུག་ག། མ་ནས་མེད་པ་སང་ད་ཙ་པིག་ཞིག་ཡོད་པ་བོ་དྲག་ག་ཡིན་ཅིག་འདུག་ག། རྒྱལ་ལ་ཟེར་ད་ཅིག་གི་དེ་ནས་ཅིག་རང་གི་ངོས་ནས་ཙ་པིག་དགེ་བ་དགེ་རྩ་རིགས་ཅིག་གི་ཧ་ལམ་ཞིག་ད་འགྲིག་ཙམ་ཅིག་སྒྲུབ་སྟེ་ཡོད་ན། དེའི་ཀ་དེ་ནས་ཅིག་གི་བླ་མ་དགེ་བའི་བཤེས་གཉེན་དང་དེ་ནས་ཅིག་གི་འཕགས་པའི་དགེ་འདུན་དང་ཆོ་ག་སལ་མཁན་ཀུན་ནི་ཆོ་གའི་བྱིན་རླབས་དང་དེ་ནས་ཅིག་གི་ནུས་པ་ལ་བརྟེན་ཏེ་ད་དེ་གཉིས་པོས་རང་རང་གི་དགེ་བ་བཅོ་མཁན་དེ་དང་དེ་ནས་ཅིག་ཆོ་ག་སལ་མཁན་ནུས་པ་གཉིས་པོ་མཉམ་པོ་འདྲེས་སོང་པ། དེ་ནས་ཅིག་གི་དེ་གཉིས་པོས་དེ་ནས་ཅིག་གི་རང་ཕན་པ་ཙོགས་པོ་དེ་ནས་ཅིག་གི་ཡང་སྐྱེ་བ་བཟང་པོ་ལེན་ཐུབ་པ། མི་ལུས་བཟང་པོ་ཞིག་ཐོབ་ཐུབ་པ། ད་དེ་ཟུག་ཞིག་ལ་ཕན་ཐོགས་རྒྱ་ཆེན་པོ་ཞིག་ཡོང་བ་ཅིག་འདུག་ག། སོང་པ་སང་རང་རང་ངོས་ནས་ཙ་པིག་ཞིག་ད་ག་ནས་མེད་དེ་ནས་ཅིག་གི་ཆོས་སྒྲུབ་དགོས་ཤེས་པོ་ཁག་ཅན་ཆགས་ཅིག་འདུག་ག། འོ་དེ་སོང་ད་དེ་ནས་ད་གལ་ཏེ་རྣམ་ཤེས་བར་དོ་འཁྱམས་པ་ན། རང་ཉིད་ཤི་བ་མ་ཤེས་གཉེན་གྲོགས་དང་། འགྲོགས་པར་སེམས་ཀྱང་ལེན་མེད་ཡིད་ཆད་ཚེ། ཆགས་སྡང་འཁྲི་བ་ཆོད་པར་བྱིན་གྱིས་རློབས་ཟེར། ད་དེ་ནས་ང་ཏང་རྣམ་ཤེས་པོ་བར་དོའི་གནས་སི་ནང་ང་དེ་ནས་ཅིག་གི་འཁོར་བའི་སྐབས་ལ། ད་དྲོད་རྟགས་བཞིའི་ཚུན་ཆད་ལ། དྲོད་རྟགས་བཞིའི་ཚུན་ཆད་ལ་ཟེར་ན་ད་ཞག་མ་གསུམ་ནང་ཕེད་ཅིག་ཚག་པ་ཤི་ཚར་ཏེ་ཞག་མ་གསུམ་ནང་ཕེད་ཅིག་ཚག་པ་ལ་དྲོད་རྟགས་བཞི་ཟེར་འདུག་ག། དེ་ཚུན་ཆད་ལ་དེ་ནས་ཅིག་གི་ཅི་ཆ་ནོག་ཟེར་ན། ཤི་བ་ཡིན་པ་ཡང་ངོ་མ་ཤེས་གསུངས་ཏེ་འདུག་ག། ཤི་དེ་ཡིན་ན་མ་ཤི་ཡིན་ན་མ་ནི་ཅིག་གི་ད་ཅིག་གི་མུན་ཐིབ་ཐིབ་ཞིག་ལ་དེ་ནས་ཅིག་གི་མདང་ཚིགས་བཅད་དེ་ནང་ཞུ་མཁན་ནང་བཞིན་ལ་ཅིག་གི་ཆང་གིས་མྱོས་པ་ནང་བཞིན་གསུངས་ཏེ་འདུག་ག། མ་ནི་ཆང་གིས་ར་རོ་བ་ནང་བཞིན་ལ་མ་ནི་ཅིག་གི་དྲན་མེད་ཅིག་ལ་སོང་སྟེ་ཤི་བ་ཡིན་པ་ངོ་མ་ཤེས་དེ་ཟུག་ཞིག་ལ་ལུས་ས་ཅིག་འདུག་ག། ད་དེ་ནས་ཅིག་གི་ཞག་མ་གསུམ་ནང་ཕེད་ཅིག་སོང་དུས་བཞི་ཞིག་གི་སྟིང་ནས་དེ་ནས་ཅིག་གི་ཤི་བ་ཡིན་པ་ངོ་ཤེས་ཏེ་ཧ་གོ་སྟེ་དེ་ནས་ཅིག་གི་དེ་ཟ་ནས་རང་གི་ལྟ་ཟ་ནས་དེ་ནས་ཅིག་གི་རང་གི་བུ་གཞི་དང་དེ་ནས་ཅིག་གི་མཉམ་པོ་དེ་ནས་ཅིག་སྔར་གསོན་པོ་འདུག་མཁན་ནི་དུས་ནང་བཞིན་ལ་དེ་ནས་ཅིག་གི་འདུག་ཅེས་སི་རང་དབང་མེད་དེ་ནོག་ག། གསོན་པོ་འདུག་ཟ་ནས་རང་གི་ཕྲུ་གུ་མཉམ་དུ་སྤེ་ར་བཏང་སྟེ་དེ་ནས་ཅིག་གི་ད་སྐྱིད་པོའི་རང་བཞིན་ཅིག་བཅོས་ཏེ་འདུག་ག་ནོག་ག། ད་དེ་ཟ་ནས་ཅིག་གི་རང་གི་ཕྲུ་གུ་ཨ་ཕ་ཨ་མ་རིགས་ཅི་ཞིག་ཡིན་ན་ཡང་ད་དེ་ནང་མཉམ་པོ་དེ་ནས་ང་གསོན་པོ་ནང་བཞིན་འདུག་མཁན་བཅོ་ཡིན་བསམ་ན་ཡང་དེ་ཀུན་ལ་སྤེ་ར་བཏང་ན་དེ་ཀུན་ནི་སྤེ་ར་མ་ཚོར་ལོན་མ་བཏང་། རང་གི་ཨང་མ་མཐོང་། དེ་ནས་ཅིག་གི་རང་གི་ཕ་མ་ཀུན་ནི་རང་ང་མ་མཐོང་། འོ་ད་དེ་ནས་ཅིག་གི་ཅི་ཟེར་ཞིན་ད་གསོན་པོའི་དུས་ནང་བཞིན་མ་ནི་སྐྱིད་པོ་བཅོས་སེ་སྡུག་བསྔལ་འགྲོ་ན་ཡང་འདུག་ཅེས་སི་རང་དབང་མེད་དེ་ནོག་ག། འོ་ད་དེ་ནས་ཅིག་གི་རང་གི་གཉེན་གྲོགས། འོ་ད་དེ་ནས་ཅིག་གི་མཛའ་བོ་མཛའ་མོ་རིགས་ཡོད་འགྲོ་ཅི་ཞིག་ཡོད་འགྲོ་དེ་ཀུན་ན་མཉམ་པོ་སྐྱིད་པོ་བཅོས་སེ་འདུག་ག་འགྲོ་པ། ད་ཤི་བའི་དུས་པོ་དེ་ནས་ཅིག་གི་ཡོང་ཚར་ཏེ་ཞག་མ་གསུམ་ནང་ཕེད་ཅིག་གི་སྟིང་ནས་ཤི་ཚར་ཏེ་སྟིང་ནས་དེ་ནས་ཅིག་གི་དེ་ཀུན་ན་མཉམ་པོ་འདུག་ཅེས་སི་རང་དབང་མེད་དེ་ནོག་ག། སོང་པ་སང་ང་ཏང་དེ་ནས་ཅིག་གི་ཆགས་ཏེའང་སྙིང་པོ་ཞིག་མི་རུག་ག། དེ་ནས་ཆགས་པ་སྐྱེས་ཏེའང་སྙིང་པོ་ཞིག་མེད་དེ་ནོག་ག། དོན་དག་པོ་དེ་ནས་བསྟན་ཏེ་འདུག་ག། ང་ཏང་དེ་ང་ཏང་ཅི་ཧ་གོ་དགོས་འདུག་ཟེར་ན་ཆགས་པ་ཟེར་མཁན་པོ་སྙིང་པོ་མི་རུག་གི་ཟེར་མཁན་ཅིག་དེའི་ཀ་ནས་དག་ས་ཚིག་གི་ཀ་ནས་ཧ་གོ་རུག་ག། ཆགས་ཏེ་སྙིང་པོ་ཞིག་ཅང་མི་རུག་ག། དེ་ཟ་ནས་རང་གི་ཐད་ཀ་ནས་མི་ཞིག་ཅི་ཞིག་ཡོད་ན་ཡང་ཨང་བ་སྤེ་ར་ཙམ་ཞིག་བཏང་ནའང་དེ་ཀུན་ནས་རང་ལོན་བཏང་ཅེས་སང་མ་ནོག། མཐོང་ངའང་མ་ནོག། འོ་ད་དེ་ནས་ཅིག་གི་རང་ཉིད་གཅིག་པོ་དེ་ནས་ཅིག་གི་སྡུག་བསྔལ་གྱི་རང་བཞིན་ཞིག་ལ་འགྱུར་ཆ་རུག་ག། ཆགས་ཏེ་སྙིང་པོ་མི་རུག་ག། ཆགས་པ་སྤང་དགོས་སོ་ནོག་ཟེར་ཏེ་ནོག། ད་དེ་ནས་ཅིག་གི་ད་སྐྱིད་པོ་བཅོས་སེ་འདུག་གིན་བསམ་ན་ཡང་འདུག་ཅེས་སི་རང་དབང་མེད། འོ་ད་དེ་ནས་ཅིག་གི་ཁར་ཇི་ཞིག་རང་རེད། ད་ཅིག་ཁར་ཇི་ཞིག་ཞིམ་པོ་ཟ་ཡིན་བསམ་ན་ཡང་ཟ་ཅེས་སི་རང་དབང་མེད་དེ་ནོག་ག། འོ་ད་དེ་ནས་ཅིག་གི་བར་དོའི་རྣམ་ཤེས་ལ་བར་དོའི་གནས་སི་ནང་ང་ད་འོ་བརྒྱལ་ཟེར་ནའང་རེད། ཀ་ལས་ཙོགས་པོ་ཅི་ཡོད་ཀྱག་ཟེར་ན། འོ་ད་དེ་ཙོགས་ཤིག་ལ་དེ་ནས་ཅིག་གི་ཀ་ལས་ཤིག་མཐོང་བ་ཀྱག། ཁོ་ཡི་མ་ནི་ཅིག་གི་རང་གི་ཕྲུ་གུ་ཀུན་ནས་སྤེ་ར་ཡི་དེ་ནས་མ་ཚོར་ལོན་མ་བཏང་། རང་གི་མཛའ་བོ་མཛའ་མོ་ཀུན་ནས་དུས་རྒྱུན་མ་ཧ་ཧུ་ཟེར་རིན་ཅིག་ན་འདུག་མཁན་ཀུན་ནས་ལོན་མ་རྒྱབ། ལོན་མ་བཏང་། ད་དེ་ནས་ཅིག་གི་བར་དོའི་གནས་སི་ནང་ཁར་ཇི་ཟ་ཡིན་བསམ་ན་ཁར་ཇི་མ་ཐོབ། གྲོད་པ་ལྟོགས། འུ་སྡུག་ཐང་ཆད། ད་དེ་ནས་ཅིག་གི་བར་བར་ལ་ཁོང་ཁྲོའང་སྐྱེ་ཅེས་འདུག་ག། ཧྲོའང་ཡོང་ཅེས་འདུག་ག། ད་མི་འདྲ་མི་འདྲ་ཅིག་གི་སྣང་བ་རིགས་བྱུང་བ་ཀྱག། ད་ཧྲོ་ཡོང་ཅེས་པོའང་ཕྱོགས་གཅིག་ནས་ཁྱེར་ན་བར་དོའི་གནས་སི་ནང་ཧྲོ་ཡོང་ནའང་རྒྱལ་ལ་མ་ནོག། ཧྲོ་དེ་ཅི་ནོག་ཟེར་ན་ཁོང་ཁྲོ་ཡིན་ནོག། ཁོང་ཁྲོ་དེ་ཉོན་མོངས་པ་ཡིན་ནོག་ག། ཁོང་ཁྲོ་དེ་གིས་བཞག་སྟེ་ཡང་ཅིག་གི་རྣམ་ཤེས་དེ་ཡང་དེ་ན་མ་ལ་མ་ངན་སོང་ དེ་ནི་ངན་སོང་གི་སྡུག་བསྔལ་མྱོང་དགོས་ས་ནོག། དེ་ན་མ་ལ་ཁོང་ཁྲོ་སྐྱེ་བའི་རྣམ་སྨིན་དེ་གི་དེ་ན་ནང་བཞིན་ཆགས་པ་དེ་ཡང་དེ་ན་རེ་ཆགས་པ་དེའི་བྱས་ཏེ་ཡང་ཁོ་ངན་སོང་གི་སྡུག་བསྔལ་མྱོང་དགོས་ས་ནོག་ག། ད་དེའི་སྐབས་དེ་ལ་དེ་ནི་ཅིག་གི་གཙོ་བོ་ཆེ་ཤོས་པོ་གལ་ཆེན་པོ་ང་ཏང་ཅི་ཆ་ནོག་ཟེར་ན། དེ་ནི་ཅིག་གི་ཆགས་པ་དང་ཞེན་པ་བོ་སྤང་དགོས་ཤེས་པོ་ཁག་ཆེན་ཆ་ནོག་ག། ད་དེའི་སྐབས་དེ་ལ་བར་དོའི་གནས་སའི་ནང་སླེབས་ཚར་ཏེ་ཆགས་པ་དང་ཞེན་པ་ཞིག་སྤང་ཡིན་ཟེར་ན་དཀགས་པོ་ཡིན་ཅེ་འདུག་ག། ཅི་ཟེར་ན་ང་ཏང་ཅིག་གི་གསོན་ཏེ་འདུག་ས་ནི་ཁོ་རང་གོམས་འདྲིས་མེད་པས་ཁོ་གསོན་ཏེ་འདུག་ས་ནི་མ་ནི་ཆགས་པ་ཞིག་མ་ནི་ཅིག་སྤང་མ་སྤངས། ཧྲོ་དེ་ནི་ཅིག་ཧྲོ་ཡོང་ཅེས་པོ་མ་ནི་མ་སྤང་ཧྲོ་འཇམ་ཁོ་རང་བཅོ་ཡིན་འདུག་སྟེ་མི་ཚེ་གང་པོ་དེ་ནི་བར་དོའི་གནས་སའི་ནང་སླེབས་ས་ནི་ད། དེ་བས་ཀྱང་ང་ཏང་ཁོང་ཁྲོ་དང་ཆགས་པ་ཀུན་ཀ་ནི་སྤང་ཐུབ་ཅེས་མེད་དེ་ནོག་ག། དེ་སྤང་མ་ཐུབ་ཀ་ནི་བཞག་སྟེ་ཆགས་པ་དང་ཁོང་ཁྲོ་དེ་གི་བཞག་སྟེ་ཡང་ཅིག་གི་བར་དོའི་གནས་སའི་ནང་ནས་ཡང་མ་ངན་སོང་བ་དམྱལ་བའི་ངན་སོང་བའི་སྡུག་བསྔལ་རིགས་མྱོང་དགོས་ཤེས་སི་ད་དེ་ཟུག་ཞིག་ཆགས་ཀྱང་སོང་པ་སང་ད་ང་ཏང་ཅི་ཁག་ཆེན་ཆ་རུག་ཟེར་ན་དག་ས་ང་ཏང་བར་དོ་ཁྱེར་ཏེ་ན་ང་ཏང་ཉན་ཅེས་པོ་ཁྱེར་ཏེ་ན་ཁག་ཆེན་དེ་ན་སོང་སྟེ་ནོག་གི་དག་ས་ང་ཏང་ཆགས་པ་བོ་སྤང་དགོས་ཤེས་ཟེར་ཅེས་ཞིག་དང་། ཧྲོ་ཡོང་ཧྲོ་མི་ཅོ་ཅེས་པོ་ང་ཏང་ཧྲོ་བོ་རྒྱ་ལ་མན་ཅེས་འདུག་གས་ཟེར་ཅེས་པོ་ང་ཏང་དེ་ག་ནས་ཧ་གོ་རུག་ག། སོང་པ་སང་མདང་ང་ཏང་གོ་མའི་ཞག་ག་ཞུ་མཁན་ནང་བཞིན་རེད། ད་ཅིག་གི་ཆགས་ཏེའང་སྙིང་པོ་མེད་ཀྱག་པ། ཧྲོ་ཞིག་ཅོས་ཏེའང་ཕན་ཐོགས་ཤིག་ཅང་མེད་ཀྱག་པ། རང་གི་ཚེ་འདི་ལ་གཅེས་པ་ཕངས་པ་ཅོས་མཁན་ནི་མི་བོ་སྐྱེ་བ་ཕྱི་མ་རང་གི་དགྲ་ཞིག་ལའང་འགྱུར་སྲིད་ཅེས་ཡིན་ནོག་པ། སྐྱེ་བ་ལེན་སྲིད་ཅེས་ཡིན་ནོག་པ། དཔེར་ན་ཅིག་གི་ལོ་རྒྱུས་གུན་ནི་ནང་འདུག་ག། འཕགས་པ་ཀ་ཏྱ་ཡ་ནི་ཅིག་གི་ཕ་ཤ་ཟ་ཞིང་མ་ལ་དེ་དེ་ནི་ཅིག་གི་ཅིག་ཅིག་ཟེར་ཏེ་ཚིག་ཅིག་ཡོད་པ། ཆུ་མོ་ཆུ་ཡི་རུས་པ་ཆག། འཁོར་བའི་ཆོས་ལ་གད་མོ་བྲོ་ཟེར་མཁན་ཅིག་ད་ཚིགས་བཅད་ཆ་ཚང་ཞིག་ད་དྲན་ན་མི་འདུག། དག་ས་གང་ལྟར་ཚིགས་བཅད་དེ་ཟུག་ཞིག་ཡོད། དེ་འཕགས་པ་ཀ་ཏྱ་ཡ་ནི་ཁོ་རང་དངོས་སུ་དེ་ནི་ཅིག་གི་གཟིགས་མཁན་ནི་མངོན་ཤེས་ཀྱིས་གཟིགས་ཏེ་ནོག་ག། འོ་དེ་ན་ནང་བཞིན་དེ་ང་ཏང་ད་ཅིག་དེའི་དག་ས་ལོ་རྒྱུས་པོ་བཤད་དགོས་ཤེས་མི་རུག་པ། ད་མདོར་བསྡུས་སོང་ན་དོན་དག་པོ་དེ་ན་ནོག། དག་ས་ང་ཏང་མི་ཞིག་ལ་ཙམ་ཞིག་དེ་ནི་སེམས་ཆགས་ཏེ་གཅེས་པ་ཅོས་ཏེ་ཧ་ལས་ཅི་ཞིག་ཅོ་ན་ཡང་སྐྱེ་བ་ཕྱི་མ་རང་གི་དགྲ་ཞིག་ལའང་སྐྱེ་བ་ལེན་ཅེས་སྲིད་ཅེས་ཡིན་ནོག་ག། ཡང་ཚེ་འདི་ལ་མ་ནི་ཁོང་ཁྲོ་མ་ནི་ཅིག་གི་ཞེ་སྡང་མེ་ལྟར་འབར་བ། ཁོང་ཁྲོ་ཁོ་རང་མི་ཚེ་གང་པོའི་རིང་ལ་ཁ་ཅིག་ཡོང་འདུག་ག། མ་ནི་ཅིག་གི་མི་ཚེ་གང་པོའི་རིང་ལ་སྤེ་ར་མ་བཏང་ང་ཁྱིམ་མཚེས་གཅིག་དང་གཅིག་མ་ནི་ཅིག་གི་མ་འགྲིག་ག་ཧ་ལས་ཅེས་སི་ཁོང་ཁྲོས་མ་ནི་ཅིག་གི་དལ་དོ་འགྲུལ་ཟ་ནི་དེ་ནི་མིག་ལོག་ལྟས་ཏེ་འགྲུལ་ཅེས། འོ་ད་དེ་ནི་ཅིག་གི་སེམས་མེད་ན་མཐོང་བ་ཅིག་ནི་མཉམ་པོ་ཁོ་སོག་པོ་ཁོ་དེ་ནི་ཤི་ཞིག་ཁོ་རྒྱལ་ཞིག་ཁོ་དེ་ནི་ཅིག་གཙང་ལྡན་འགྱུར་ཞིག་ཁོ་ཅིག་ཅིག་འགྱུར་ཞིག་ཟེར་སེམས་མེད་ན་དེ་ཟུག་མ་ནི་ཁོང་ཁྲོ་དྲག་པོ་ནི་མཉམ་པོ་དེ་ཟུག་ཞིག་གི་སེམས་ངན་ཅིག་བཅོས་སུ་འདུག་པ་ནོག། ད་སྐྱེ་བ་ཕྱི་མ་ཙོགས་ཤིག་ལ་རང་གི་ཕྲུ་གུ་ཞིག་ལ་སྐྱེ་བ་ལེན་སོང་ན་ཅི་བྱུང་། ད་དེ་རང་གི་པང་མ་ཁུར་ཏེ་ཧ་ལ་རང་གི་སྤང་ང་ཁུར་ཏེ་ད་དེ་ལ་དེ་ནི་ཅིག་གི་ཁར་ཇི་ཞིམ་ཞིམ་དང་གོ་ལག་དེ་ནི་ཅིག་གི་རྒྱས་རྒྱས་ཀུན་རང་སང་དེ་རྒྱ་ལ་འོ་དེ་ཕྲུ་གུ་དེ་ལ་བཅོ་ནོག། ད་དེ་ཕྲུ་གུ་ཅི་སོང་ཀྱག་ངན་མ་ཞིག་ལ་ཅི་སོང་ཀྱག་ཟེར་ན་རང་གི་མ་ནི་མ་འགྲིག་ག་ནི་མི་བོ་ཡིན་ནོག་པ། ད་དེ་ནི་ཅིག་གི་ད་དེ་རང་པང་ང་ཁུར་དགོས་པ་མ་འགྲིག་པ་དེ་ང་དགོས་ས་མེད་དེ་ངའི་སྐྱེ་བ་སྔ་མའི་དགྲ་ཡིན་ནོག་ཟེར་ཟེར་སུ་ཡང་ཟེར་རང་མ་ནོག་པ། ལྷག་པར་དུ་བྱམས་པ་དང་བརྩེ་བ་བཅོ་ནོག་པ། སོང་པ་སང་ང་ཏང་ཁོང་ཁྲོ་དང་ཆགས་པ་ཟེར་མཁན་པོ་དེ་ཅིག་གི་དེ་ཙམ་གྱི་ང་ཏང་ཆགས་ཏེ་ཁྲོས་ཏེའང་སྙིང་པོ་ཞིག་ཅང་མེད་ཅེས་འདུག་པ། བསམ་པ་རྒྱ་ལ་བཏང་ན་པ་འདུག། ད་དེ་གཉིས་ཅིག་གི་མ་ནི་མེད་པ་ད་ཡོང་སྲིད་ཅེས་སང་མ་ནོག། ང་ཏང་ཧྲོ་ཡོང་ང་ནོག། ཆགས་པ་མ་ནི་མ་སྐྱེས་པ་མ་ནོག། ཆགས་པ་སྐྱེ་ཡ་ནོག། དེ་ན་ཡང་ཆགས་པ་སྐྱེ་ན་ཡང་དེ་ཙམ་གྱི་དེ་ནི་ཅིག་གི་ཤེད་ཆ་མ་བཅུག་ག་འགྲིག་ཙམ་ཅིག་ལ་བོར་དགོས་ཤེས་ཅིག་འདུག་ག། འོ་དེ་ནི་ཅིག་ཁོང་ཁྲོ་དེ་ཡང་དེ་ནི་དེ་ཙམ་ཅིག་སྐྱེ་མ་བཅུག་ག་ད་འགྲོ་བསམ་སྟེ་རང་གི་ཕམ་ཁ་ལེན་ཏེ་དེ་ནི་ཅིག་གི་ཇི་མི་སྙམ་ཟེར་ཏེ་ད་འགྲོ་ཁྱད་མི་རུག་བསམ་སྟེ་འདུག་དགོས་ཤེས་པོ་རང་དེ་ནི་ཅིག་གི་ཁེ་བཟང་རང་ཕན་ཐོགས་དེའི་ཆེ་ཅིག་འདུག་ག། སོང་པ་སང་ཆགས་ཞེན་གཉིས་པོ་འཁོར་བ་འཁོར་བའི་རྒྱུ་གཙོ་བོ་ཅིག་དེ་ན་ཟེར་རིན་ཅིག་ནང་མོལ་འདུག་ག། སོང་པ་སང་ཆགས་པ་དང་ཞེན་པ་བོ་ང་ཏང་སྤང་དགོས་ཤེས་ཁག་ཅན་སོང་ཟེར་ན། དེ་སོང་། གལ་ཏེ་རྣམ་ཤེས་བར་དོར་འཁྱམས་པ་ན། རང་ཉིད་ཤི་བ་མ་ཤེས་གཉེན་གྲོགས་དང་། འགྲོགས་པར་སེམས་ཀྱང་འགྲོགས་པར་སེམས་ཟེར་ན་ད་དེ་ཀུན་ན་མཉམ་པོ་འདུག་གིན་བསམ་ན་ཡང་ཟེར་ཏེ་ནོག། ལེན་མེད་བསམ་དུ་འདུག་ག། ལེན་མེད་དེ་ནོག། དེ་ཀུན་ནི་ང་ཏང་ཁོ་ན་མཉམ་པོ་སྔན་མ་ཙོགས་ལ་སྐྱིད་པོ་བཅོས་སེ་འདུག་གིན་བསམ་ན་ཡང་སྤེ་ར་བཏང་ན་དེ་ཀུན་ནི་ལེན་བཏང་མ་ནོག། སོང་པ་སང་དེ་ནི་ཅིག་ཕན་ཐོགས་དང་སྙིང་པོ་ཞིག་ཅང་མེད་དེ་ནོག། ཆགས་སྡང་འཁྲི་བ་ཆོད་པར་བྱིན་གྱིས་རློབས། ཆགས་པ་དང་སྡང་བའི་སེམས་དེ་ཅིག་གི་དག་ས་ནི་ང་ཏང་གསོན་ཏེ་ཡོད་ས་ནི་སྤང་ཡིན་སྤང་ཡིན་ཆགས་དགོས་ས་ནོག་ཟེར་མཁན་ནི་ད་ད་ཅི་འགྲེལ་བཤད་བཏང་མཁན་ནི་དོན་དག་པོ་དེ་ན་རེད་ད། ད་དེ་ནི་ཚིག་སྟིང་མ་བོ་ཁྱེར་ཏེ་ན། དབང་པོ་ཀུན་ཚང་ལས་དབང་རྫུ་འཕྲུལ་ལྡན། རི་རབ་རྡོ་རྗེ་གདན་དང་མ་ཡི་མངལ། མ་གཏོགས་ཀུན་ལ་ཐོགས་མེད་བགྲོད་པའི་ཚེ། ཐམས་ཅད་སྒྱུ་མ་ཤེས་པར་བྱིན་གྱིས་རློབས། ད་དེ་ནས་ད་དེ་ད་ཡང་ང་ཏང་མི་ཀུན་ནི་ཅིག་གི་ཁ་ཅིག་གི་བསམ་མང་འགྲོ་པ་ཅིག་གི་ཡང་བར་དོའི་གནས་སའི་ནང་ང་སྐྱེས་ཏེ་ཡོད་མཁན་ནི་རྣམ་ཤེས་ཟེར་མཁན་ཅིག་ག་ཟུག་ཞིག་ཡོད་དེ་བསམ་བསམ་ཅིག་ཧ་ལ། རྣམ་ཤེས་པོ་ག་ཟུག་ཞིག་ཡོད་དེ། ཡང་ཅིག་གི་ཁ་ཅིག་གི་ཟེར་ན་ནི་ཅིག་གི་རྣམ་ཤེས་ཟེར་མཁན་པོ་ཡང་འོ་དེ་རང་བཞིན་ཅིག་ཡོང་བ་ནོག་ཟེར་འདུག། འོ་ད་དེ་ནི་ཅིག་གི་ཁ་ཅིག་ནི་ང་དང་དེ་ནི་ཅིག་གི་ད་ཅིག་གི་རྣམ་ཤེས་ཟེར་ན་དེ་ནི་ཡང་གྲིབ་སྐྱག་ཙོགས་ཤིག་ཡང་ག་ཟུག་ཞིག་ཡོད་དེ། ད་རྣམ་ཤེས་ཟེར་མཁན་པོ་ཁོ་རང་པོ་ག་ཟུག་ཞིག་ཡོད་དེ་བསམ་བསམ་ཅིག་གི་ཐེ་ཚོམ་མང་ཡོང་བ་གྲུབ་པ་མི་ཀུན་ལ། ད་དེ་ནི་དག་ས་ཡིན་ལ་དཔེ་ཆའི་ནང་གསུང་མཁན་ནང་བཞིན་རེད། རྣམ་ཤེས་ཟེར་མཁན་པོ་ག་ཟུག་ཞིག་ཡོང་བ་ནོག་ཟེར་ན། དག་ས་ང་དང་སོན་ཏེ་ཡོད་ཙ་ནི་ཅིག་ག་ཟུག་ཞིག་ལ་འདུག། དེ་ནི་ཅིག་གི་ང་དང་ད་དག་ས་མིག་དེ་ནི་ཅིག་གི་རྣ་བ་སྣ་ལྕེ་ཟེར་ར་ཙོགས་ད་གང་ལྟར་དབང་པོ་ཚང་མ་ང་དང་ཡོད་མཁན་ནང་བཞིན་ལ། དེ་ནི་ཅིག་གི་བར་དོའི་གནས་སི་ནང་ཡོད་མཁན་ནི་རྣམ་ཤེས་པོའང་ཁོ་རང་བསམ་ཅེས་ཙོགས་ཤིག་ལ་ཟེར་ན་རེ། ཁོ་རང་ཧ་གོ་ཅེས་ཙོགས་ཤིག་ལ་དེ་ནི་ཅིག་གི་མིག་དང་རྣ་བ་དང་རྣམ་ཅོག་དང་ཁ་དང་ལག་པ་དང་མགོ་ལ་སོགས་པ་གང་ལྟར་ཅི་ཞིག་ཡོད་མཁན་ཚང་མ་དེ་ན་ཅི་ཚང་མ་ཡོད་མཁན་པོ་རྣམ་ཤེས་པོའང་ཡོད་མཁན་ནི་སྣང་བ་ཅིག་ཁོ་རང་ཤར་ར་ཀྱག་ཧ་གོ་བ་ཀྱག་ཁོ་རང་ཡང་། འོ་ད་དེ་ནི་ཡང་དེ་ནི་ཅིག་གི་ད་རྣམ་ཤེས་དེ་ལ་དེ་ནི་ཡང་ཁྱད་ཆོས་དམིགས་བསལ་ཅིག་ཡང་ཅི་ཡོད་ཀྱག་ཟེར་ན། དབང་པོ་ཀུན་ཚང་གསུངས་ཏེ་འདུག་པ། དབང་པོ་ཀུན་ཚང་ཟེར་ན་དག་ས་དེ་ན་ཟེར་ཏེ་འདུག་པ། མགོ་དང་རྐང་ལག་དང་ཡན་ལག་ཅི་ཚང་མ་ཚང་སྟེ་ཡོད་པ། དབང་པོ་ཀུན་ཚང་། དེ་ནི་ཅིག་གི་ལས་དབང་རྫུ་འཕྲུལ་ལྡན་ཟེར་རིན་ཅིག་ན་འདུག་ག། ད་ཡང་རྫུ་འཕྲུལ་ཅིག་ཙོགས་ཤིག་ཡང་ཙ་པིག་ཞིག་ཡོད་ཅེས་འདུག་ག། དཔེར་ན་ཅིག་གི་ད། ས་ཆུ་ཤིང་རྡོ་བྲག་ཟེར་ར་ཙོགས་དེ་ཀུན་ཐམས་ཅད་ལ་དེ་ནི་ཅིག་ཐོགས་པ་མེད་པ་དེ་ནི་ཅིག་གི་འགྲོ་ཐུབ་པ། འོ་ད་དཔེར་ན་ང་དང་མི་ཞིག་ཡིན་ན་ནི་དེ་ནི་ཅིག་གི་རྩིག་པ་ཞིག་དང་བྲག་ཞིག་ཡོད་སོང་ན་ད་མི་ཡུལ་ཐོགས་ཆ་ནོག་པ། དེ་ག་ནི་ཆ་ཐུབ་པ་མ་ནོག་པ། རྣམ་ཤེས་པོ་ཡིན་ན་བྲག་ཡོད་ཅིག་རྩིག་པ་ཡོད་ཅིག་མ་ནི་ཅང་མགོའང་དཔེ་གོ་ཤེས་མེད་ཀྱག་པ། ང་དང་ཅིག་གི་པིག་ཅར་གུན་ནི་ནང་ལྟད་མོ་གུན་ནི་ནང་ཡོང་འདུག་ག། ལྷ་འདྲེ་ཡོང་འདུག་ཟེར་ན་ནི་ཁོ་ཅིག་མགོ་དཔེ་གོ་ཤེས་མི་རུག་པ། ཁོང་ནི་རྩིག་པ་ནི་བཞུགས་ཏེ་ཡོང་ཤེས་མ་ནི་ལྕགས་ཀྱི་བར་ནི་བཞུགས་ཏེ་ཡོང་ཤེས་མ་ནི་མི་འདྲ་མི་འདྲ་བར་ནི་བཞུགས་ཏེ་ཡོང་ཆ་རུག། དེ་ན་ནང་བཞིན་ཡིན་ཀྱག། ད་ཁོང་ནུས་པ་ཡོད་ཀྱག་མ་ནི། ཀྱག་མ་ནི་རྩིག་པའི་བར་ནས་བཞུགས་ཏེ་ཡོང་ཅེས། བྲག་གི་བར་ནས་བཞུགས་ཏེ་ཡོང་ཅེས། སའི་ཡོག་མཐིལ་ནས་དེ་ནས་ཅིག་གི་འཛུལ་ཏེ་ཡོང་ཅེས་ལ་སོགས་པ་ད་རྫུ་འཕྲུལ་རིགས་ཙོགས་རིགས་ཡོད་ཅེས་འདུག་ག། ད་དེ་ནས་ཅིག་གི་དེ་མ་ཚད་པའི་དེ་ནས་ཅིག་གི་ད་ཅིག་གི་ཅི་ཟེར་ཞེ་ད། གཞན་གྱི་སེམས་ཤེས་ཐུབ་པའི་ད་མངོན་ཤེས་ཟེར། ད་ཅིག་གི་མངོན་ཤེས་པོ་ད་ཅིག་གི་མངོན་ཤེས་དེ་ལ་ཡིན་ནའང་ཅིག་ད་ཟག་བཅས་ཀྱི་མངོན་ཤེས་དང་ཟག་མེད་ཀྱི་མངོན་ཤེས་ཟེར་རིན་ཅིག་ལ་ཡོད་ཀྱག། ད་ཅིག་གི་ཟག་མེད་ཀྱི་མངོན་ཤེས་པོ་ད་ཅིག་གི་དགག་པོ་ཡིན་འགྲོ། ད་ཟག་བཅས་ཀྱི་མངོན་ཤེས་ཡིན་འགྲོ། ཟག་པ་ཉོན་མོངས་པ་དང་བཅས་པའི་མངོན་ཤེས་ཡོད་མཁན་པོ་ད་དེ་རྣམ་ཤེས་དེ་ལ་ཡོད་མཁན་ནི་མངོན་ཤེས་པོ་ད་ཟག་པ་ཉོན་མོངས་པ་དང་བཅས་པའི་མངོན་ཤེས་ཤིག་ཡིན་ནོ། ང་དང་དེ་ནི་ཅིག་གི་བླ་མ་གུན་ནི་མཁྱེན་མཁན་ནི་ད་མངོན་ཤེས་ད་དེ་ཟུག་ཞིག་ད་མ་ནོག། ཡང་སོ་སོ་ཡིན་ནོག། ཁོ་རང་ད་ཅིག་ག་ཟུག་ཞིག་ཡིན་ནོག་ཟེར་ན་གཞན་ནི་སེམས་ཤེས་ཐུབ་པའི་མངོན་ཤེས་ཕྲ་མོ་ཞིག་གསུངས་ཏེ་འདུག་ག། འོ་ད་དེ་ནི་ཅིག་གི་དཔེར་ན་ཅིག་གི་གྲོངས་མཁན་དེ་གི་ད་ཅིག་གི་ཡོད་ས་མི་ཞིག་ཡོང་སོང་ན་མཛའ་བོ་ཞིག་ཡོད་ཅིག། འོ་ད་གཉེན་དྲུང་ཞིག་ཡོད་ཅིག་ཅི་ཞིག་ཡོད་ཅིག། དེ་གུན་ནི་དེ་ནི་ཅིག་གི་སེམས་མི་ནང་ཅི་ཞིག་བསམ་འདུག། གྲོངས་མཁན་ནི་དེའི་དོན་ལ་མ་ནི་ཅི་ཞིག་བསམ་འདུག་ཡ། འོ་ད་ཁ་ཅིག་ང་དང་མི་འདྲ་མི་འདྲ་བསམ་མཁན་ནང་ཡོད་དེ་ནོག་ག། སོག་པོ་བསམ་མཁན་ནང་ཡོད་ཀྱག། རྒྱ་ལ་བསམ་མཁན་ནང་ཡོད་ཀྱག། སོག་པོ་བསམ་མཁན་གུན་ནི་ཅི་བསམ་མ་ནོག། ད་ཁོ་ཤི་སོང་ད་ད་ཁོའི་རྒྱུ་ནོར་ལོངས་སྤྱོད་པོ་ཅི་ཅོ་དེ་ཟེར་ཏེ་དེ་ན་རེ་བ། ད་གཞན་ཅང་མེད་ཀྱག་པ། མི་ཤི་ཚར་ཏེ་སྟིང་ནི་སྤེ་ར་དེ་ན་མ་ནི་ཅང་མེད་ཀྱག། རྒྱུ་ནོར་ལོངས་སྤྱོད་ཅིག་ལུས་ཏེ་ཡོད་མཁན་པོ་ད་དེ་སུ་བ་ཐོབ་པ་དེ། ཁོའི་ཕྲུ་གུ་བུ་ཚ་མང་པོ་ཡོད་པ། འོ་ད་དེ་ནི་ཅིག་ཀ་ཐོབ་པ་དེ་སུ་བ་མང་ང་རིག་ཐོབ་པ་དེ་སུ་བ་ཉུང་ང་རིག་ཐོབ་པ་དེ་ད་དེ་ཟུག་ཞིག་བསམ་པ་ངན་པ་ཞིག། འོ་ད་དེ་ནི་ཅིག་དེ་བར་ནས་ཡང་ཅིག་དེ་གཞུང་པོ་ཡང་རང་གི་ཁེ་བཟང་ཞིག་ལེན་ཅེས་ཡོད་འགྲོ། འོ་ད་དེ་ཁ་ཅིག་ཡོང་འདུག་ག། མི་ཀུན་ནི་བར་ལ་ཡོང་ནོག། ཏན་ཏན་ཡོང་ནོག་དེ་ཟུག་ཞིག། ད་དེ་ཁོའི་རྒྱུ་ནོར་ལོངས་ཁོ་ཤི་སོང་ད་ཁོའི་རྒྱུ་ནོར་ལོངས་སྤྱོད་པོ་ཁྱེར་ཏེ་ངས་ཁོ་བུ་ཚ་ཆེ་བོ་ཐོབ་བཅུག་ཡིན་པ། བུ་ཚ་ཆེ་བོ་དང་ང་གཉིས་མཛའ་བོ་ཡིན་པ། དེ་ཁོའི་ཀ་ནས་ཡང་ང་ཙ་པིག་ཞིག་ཐོབ་མི་ཐུབ་པ་ཡིན་བསམ་སྟེ་རེ་བ་ཅོ་མཁན་ཡོང་ནོག། མི་ཀུན་ཡོང་ནོག། ཏན་ཏན་ཡོང་ནོག། དེ་བསམ་པ་ངན་པ་ཡིན་ནོག། དེ་ཁོས་ཤེས་ས་ནོག་པ། ཤེས་པ་སང་དེ་ནི་ཁོས་ཅིག་ཟེར་ཡིན་བསམ་ན་ནི་ཚོར་རང་མ་ནོག། དེ་ནི་ཅིག་གི་མི་ཅོ་ཟེར་ཏེ་ད་ཅིག་མ་ཅོ་ཟེར་ཏེ་བསླབ་བྱ་བཏང་ཡིན་བསམ་ན་ནི་ཁོས་ཐོས་ས་མ་ནོག་པ། ད་དེ་ནི་ཅིག་གི་ཁོའི་སེམས་མི་ཤེས་བསམ་མཁན་པོ་ཤེས་ཏེ་ནོག། ད་དེ་ནི་ཁོང་ཁྲོ་དྲག་པོ་ལངས་ང་ནོག། ཁོང་ཁྲོ་སྐྱེ་ཡ་ནོག་པ། ཡང་བར་དོའི་གནས་སུ་ན་ཁོང་ཁྲོ་བོ་ཞེས་མཁན་པོ་མ་འགྲིག་ག་ནོག་པ། ཅི་ནོག་ཁོང་ཁྲོ་བོ་དེ་ནི་ཅིག་གི་ཡང་རྣམ་ཤེས་དེ་དེ་ན་མ་ལ་མ་ངན་སོང་ལ་དེ་ནི་ཅིག་གི་སྡུག་བསྔལ་ཚ་དམྱལ་དང་གྲང་དམྱལ་ལ་སོགས་པའི་སྡུག་བསྔལ་དོན་མེད་ཅིག་ལ་ཡང་དེ་ཟུག་ཞིག་གི་སྡིག་པ་བསགས་ཏེ་ངན་སོང་བ་སྐྱེ་ཆ་ནོག་པ། ད་ཡང་དེ་ནི་ཅིག་གི་རྒྱལ་ལ་བསམ་མཁན་ནང་ཡོད་ཀྱག། ཡང་རྒྱལ་ལ་བསམ་མཁན་ནང་ཁ་ཅིག་དེ་ནི་ཅིག་གི་ད་སྡིག་པ་རིག་ཁོ་གྲོངས་སོང་། ད་དེ་ནི་ཁྱེད་ངས་ཁོ་མཛའ་བོ་ཡོད་དེ་མེད་དེ་ཡིན་པིན་པ་སྡིག་པ་རིག་ད་ཁོ་གྲོངས་སོང་དུག། ད་ཁོ་དེ་ནི་ཅིག་གི་ཨི་ཀ་ནི་དེ་ནི་ཅིག་ལམ་བཟང་པོ་ཞིག་དང་དེ་ནི་ཅིག་གི་སྐྱེ་བ་བཟང་པོ་ཞིག་ ལེན་པར་ཤོག་ཟེར་ཞིག་སྨོན་ལམ་ཞིག་བཏབ་སྟེ་མ་ཎི་རེ་འདོན་མཁན་ཅིག་བཅོས་ན་དེ་འོ་མཐོང་བ་དང་དེ་ནི་ཅིག་གི་སེམས་མི་བསམ་དཀར་པོ་ཤེས་པ་སང་དེ་ནི་ཅིག་གི་ཡང་ཁོ་ཡང་ཅིག་སེམས་ཐད་པོ་ཆ་ཅེས་འདུག་པ། སེམས་ཐད་པོ་ཆ་མཁན་པོ་ཅི་ཡིན་ནོག་ཟེར་ན་དགེ་བ་ཡིན་ནོག་པ། མི་ཞིག་སེམས་ཐད་སོང་ན་དེ་དགེ་བ་ཡིན་ནོག་པ། དགེ་བ་དེ་ཡི་བཞག་སྟེ་ཡང་དེ་ཅིག་གི་རྣམ་ཤེས་དེ་ཡང་དེ་ན་མ་ལ་ཅིག་གི་དག་པའི་ཞིང་ཁམས་མི་དེ་ནི་ཅིག་གི་བདེ་བ་དེ་ནི་ཅིག་གི་ཡང་མྱོང་བ་ལ་སོགས་པའི་ད་དེ་ཟུག་ཞིག་གི་སྣང་བ་ཞིག་ཤར་ར་ཀྱག། སྣང་བ་ཅིག་གི་མྱོང་བ་རིག་བྱུང་བ་ཀྱག་ད་རྣམ་ཤེས་དེ་ལ། ད་གང་ལྟར་མངོན་ཤེས་དེ་ཟུག་ཞིག་ཡང་འདུག་ག། ད་དེ་ནས་རི་རབ་རྡོ་རྗེ་གདན་དང་མ་ཡི་མངལ་གསུང་མཁན་དེ་འདུག་ག་ཚིག་དེ། ད་དེ་ནས་ད་ཅི་ཟེར་ཅི་ང་དང་ད་སངས་རྒྱས་ཀྱི་ཞིང་ཁམས་ཟེར་ཅིག་ང་དང་ཡོད་དེ་ནོག་ག། ད་གཞན་ས་རྡོ་བྲག་ཆུ་ཤིང་ག་ཟུག་ཞིག་ལ་མ་ནི་ཐོགས་པ་མེད་པ་ཆ་ཐུབ་པ་ཀྱག། ད་ཆ་མ་ཐུབ་སེ་དེ་ནས་ཅིག་གནས་ཁ་ཅིག་ཡོད་ཀྱག། དེའུ་ཅི་ཡིན་ནོག་ཟེར་ན་སངས་རྒྱས་ཀྱི་ཞིང་ཡིན་ནོག། ད་སངས་རྒྱས་ཀྱི་ཞིང་ལ་བར་དོའི་རྣམ་ཤེས་པོ་མ་ནི་རྫུ་འཕྲུལ་ཙམ་ཞིག་ཡོད་ན་ཡང་དེ་ལ་སླེབས་ཐུབ་པ་མེད་ཀྱག། གཅིག་དེ་སོང་ང་། ད་དེ་ནས་གཅིག་གི་གཉིས་པའོ་ཁྱེར་ཏེ་ན་ཆོས་དབྱིངས་རྡོ་རྗེ་གདན་ཟེར་ཅིག་ནང་གསུངས་ཏེ་འདུག་ག། ད་ཆོས་དབྱིངས་རྡོ་རྗེ་གདན་ཟེར་སྟེ་ད་དག་ས་དེ་གཅིག་གི་ད་དེ་ལ་ཡང་འགྲེལ་བཤད་བཏང་ཚུལ་ལ་ཁ་ཅིག་གི་མོལ་ལ་ནི་དག་ས་ང་དང་རྒྱ་གར་རྡོ་རྗེ་གདན་གནས་བྱིན་རླབས་ཅན་ཡོད་མཁན་དེ་ལ་ཡིན་ནོག་ཟེར་ཅིག་ནང་མོལ་འདུག། ཁ་ཅིག་གི་ཡང་དེ་ཐད་མི་རུག། དེ་ནས་གཅིག་གི་ཞིང་ཁམས་ཁོ་རའང་དེ་ནས་གཅིག་གི་དཔེ་བོར་ར་མཛད་དེ། དེ་ནས་གཅིག་གི་བཤད་ཚུལ་སོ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 ་མི་འདྲ་བ་འདུག། ད་གང་ལྟར་ཅི་ཡིན་ནའང་ཡ་སངས་རྒྱས་ཀྱི་ཞིང་ལ་ཡང་ཆ་ཐུབ་པ་མེད་ཀྱག། རྡོ་རྗེ་གདན་གྱི་དེ་ནས་གཅིག་གི་གནས་བྱིན་རླབས་ཅན་རྩ་ཆེན་དེ་ལ་ཡང་སླེབས་ཐུབ་པ་མེད་ཀྱག། ད་དེ་ནས་གཅིག་གི་ཡང་གསུམ་པ་དེ་ལ་མ་ཡི་མངལ་ཟེར་ཅིག་ན་ཨ་མའི་མངལ་ཕྲུ་གུ་དེ་ནས་གཅིག་གི་ཆགས་སའི་གནས་ཡོད་དེ་ནོག་ཨ་མ་ལ། དེའི་གནས་དེ་ལ་རྣམ་ཤེས་པོ་འཇུག་ཐུབ་པ་མེད་ཀྱག། ད་དེ་ལ་ཞུགས་སོང་ན་ནི་ཡང་ཁོ་གཅིག་གི་སྐྱེ་བ་ཞིག་ལེན་ཅེས་ཡིན་ནོག་ག། ལུས་ཤིག་གྲུབ་སྟེ་ནོག་ག། ཡིན་ན་ཡང་ཁོ་དེ་ལ་སླེབས་ཐུབ་པ་མེད་ཀྱག། ཅི་ཟེར་ན་སླེབས་ཅེས་སི་དེ་ནས་གཅིག་གི་ལས་པོ་ད་ཁོ་མི་ལུས་ཐོབ་ཅེས་སི་ཅི་ཟེར་ཅེན་མི་ལུས་ཐོབ་ཅེས་སི་གནས་སྟངས་གནས་སྐབས་ཤིག་མ་བྱུང་ང་ནོག། ཁོ་དེ་ནས་མི་ལུས་ཐོབ་ཅེས་སི་ལས་ཅིག་མ་བསགས་ང་ནོག་ག། ད་འཁོར་བའི་ནང་ད་རུང་བར་དོའི་གནས་སི་ནང་ལུས་དགོས་ས་ཀྱག། ད་ཞིང་ཁམས་མའང་ཆ་ཐུབ་པ་མི་རུག། དེ་ནས་གཅིག་གི་མ་ཡི་མངལ་ལའང་དེ་ནས་ཞུགས་ཐུབ་པ་མི་རུག་ག། ད་དེ་ག་རུ་ལུས་ས་ནོག་ཟེར་ན་བར་དོའི་གནས་སི་ནང་ང་ལུས་ས་ཀྱག། རི་རབ་རྡོ་རྗེ་གདན་དང་མ་ཡི་མངལ་མ་གཏོགས་གསུངས་ཏེ་འདུག་ག། མ་གཏོགས་ཀུན་ལ་ད་དེ་ཀུན་གཞན་ཚང་མ་ལ་དེ་ནི་གཅིག་མ་ནི་ཐོགས་པ་མེད་པ་རི་བྲག་གཡང་ས་ལ་སོགས་པ་ད་དེ་ནི་གཅིག་གི་འཇིག་རྟེན་གང་པོ་ཁྱེར་ཏེ་ན་མ་ནི་གཅིག་གི་སྐར་ཆ་སྐར་མ་གཅིག་གཉིས་ཤིག་ན་མ་ནི་འཇིག་རྟེན་གང་པོ་མ་ནི་བསྐོར་ཡིན་བསམ་ན་ཡང་བསྐོར་ཐུབ་པའི་གི་ཡང་གཅིག་གི་ནུས་པ་ཞིག་ཡོད་ཅེས་འདུག་ག། མ་གཏོགས་ཀུན་ལ་ཐམས་ཅད་བགྲོད་པའི་ཚེ། ཐམས་ཅད་སྒྱུ་མ་ཤེས་པར་བྱིན་གྱིས་རློབས་ཟེར། ད་གང་ལྟར་ཅི་ཡིན་ནམ་དེ་ནི་གཅིག་གི་ད་ཅི་ཟེར་ཅེན། བར་དོའི་གནས་སི་ནང་ང་ཅི་ཟེར་ཅེན་ད། ད་དེ་ལྟ་བུའི་དེ་ནི་གཅིག་གི་འཁྲུལ་སྣང་འཇིགས་སྣང་ལ་སོགས་པ་མི་འདྲ་བ་ཅི་ཞིག་ཡོང་ན་ཡང་། ད་དེའི་སྐབས་སུ་དེ་ནི་གཅིག་གི་གཙོ་ཆེ་ཤོས་པོ་དེ་ནི་གཅིག་གི་རང་གི་སེམས་སྐྱོ་སྟེ་མ་འདུག་ག། ད་དེ་ནི་གཅིག་གི་འཁྲུལ་སྣང་ཞིག་ཡོད་ནའང་དེ་ལ་འཁྲུལ་ཏེ་མ་འདུག་ག། ད་ཅི་ཧ་གོ་དགོས་ས་ནོག་ཟེར་ན་དེ་དག་ཐམས་ཅད་དེ་ནི་གཅིག་གི་འཁྲུལ་སྣང་ཞིག་ཡིན་བསམ་བསམ་ཅིག་ག་ལ། དེ་ཀུན་དེ་ནི་གཅིག་གི་རང་བཞིན་གྱིས་གྲུབ་པ་མེད་ཀྱག། རང་བཞིན་གྱིས་གྲུབ་སྟེ་མེད་ཀྱག། ང་དེ་ནི་གཅིག་གི་སྡུག་བསྔལ་ཅིག་ཡོང་འདུག་པ། ངན་སོང་དམྱལ་བའི་དེ་ནི་གཅིག་གི་སྡུག་བསྔལ་ཅིག་ཡོང་འདུག། འོ་ད་དེ་ནི་གཅིག་གི་ཡི་དྭགས་ཀྱི་སྡུག་བསྔལ་ཅིག་འདུག། ད་དེ་ནི་གཅིག་གི་དེ་ལ་སོགས་པའི་ཡང་བར་དོའི་གནས་སི་ནང་ང་དེ་ནི་གཅིག་གི་བྲག་དང་གཡང་ས་ལ་སོགས་པ་ལས་དེ་ནི་གཅིག་བུད་ཀ་ནི་མང་པོ་ཞིག་འབྱུང་བར་ཀྱག། ད་བར་དོའི་གནས་སི་ནང་ང་རང་རང་སོ་སོའི་ལས་ཀྱི་དབང་གིས་ད་གང་ལྟར་ཅི་ཞིག་བྱུང་ན་ཡང་དེ་ཀུན་དེ་ནི་གཅིག་གི་རང་བཞིན་ནི་གྲུབ་སྟེ་མེད་ཀྱག་རེད་བསམ་བསམ་ཅིག་ག་ལ། ད་གཅིག་གི་གཙོ་བོ་ད་དེ་ཀུན་ཡོང་ཅེས་པོའང་ཅི་ཡ་ཡོང་སྟེ་ནོག་ཟེར་ན་རང་མི་ཡུལ་ལ་འདུག་ས་ནི་དེ་ནི་གཅིག་གི་ཆོས་རྣམ་པར་དག་པ་ཞིག་སྒྲུབ་མ་ཐུབ། འོ་ད་དེ་ནི་གཅིག་གི་སྡིག་པ་ཁོ་ན་བཅོས་ཀ་ནི་ད་གཅིག་གི་ལས་པོ་ཡིན་ནོག་བསམ་སྟེ་འདུག་ཅེས་ཤིག་ག་ལ། འོ་ད་དེ་ནི་གཅིག་གི་ད་རང་གི་རྩ་བའི་བླ་མ་མཁྱེན་བསམ་སྟེ་དེ་ནི་གཅིག་གི་རང་གི་སེམས་པོ་བློས་བཏང་སྟེ་འོ་ད་དེ་ནི་གཅིག་གི་ད་དེའི་སྐབས་སུ་ང་དང་བསམ་པ་བོ་དེ་ཟུག་ཤིག་ང་དང་བཏང་ཐུབ་པ་ཞིག་དགོས་ས་ནོག་པ། ད་དེ་ལྟ་བུའི་བསམ་པ་བཏང་ཐུབ་པར་བྱེད་པ་ལ་གོ་མ་ང་དང་གོམས་འདྲིས་པོ་ཡོང་དགོས་ས་ནོག་པ། གོམས་འདྲིས་པོ་ཁྱེར་ཏེ་ན་དག་ས་ང་དང་གསོན་ཏེ་འདུག་ས་ནི་གོམས་འདྲིས་མ་བཅོས་ན་བར་དོའི་གནས་སི་ནང་ང་སླེབས་ས་ནི་ང་དང་ག་ནི་བསམ་ཐུབ་ཡིན་མ་ནི་ད་ཅི་ཞིག་སོང་སྟེ་ནི་མ་ནི་གཅིག་གི་ཧེ་རན་སོང་སྟེ་མ་ནི་གཅིག་གི་ཐར་པ་ཐོབ་པའི་ཞིག་ལུས་ཤེས་ཤིག་མ་ནི་འོ་ད་དེ་ནི་དེ་སྐབས་ལ་དེ་ནི་གཅིག་གི་བར་དོའི་ཁྲིད་དེ་ན་དེ་ཟུག་ཤིག་གསུངས་ཏེ་འདུག། འོ་ད་དེ་ནི་གཅིག་གི་འཁྲུལ་སྣང་དང་འཇིགས་སྣང་མང་པོ་ཡོང་བ་ནོག་གསུངས་ཏེ་འདུག། ཡིན་ན་ཡང་རང་གི་སེམས་ དྲན་པ་རྩེ་གཅིག་ཏུ་གཏད་དེ་དེ་ནི་དེ་ཀུན་དེ་ནི་རང་བཞིན་གྱིས་མ་གྲུབ་པ་ནོག། རང་གི་ལས་ཀྱི་དབང་གིས་དེ་ནི་ཅིག་གི་དེ་ཀུན་ནི་ད་ཅིག་གི་མི་འདྲ་མི་འདྲ་སྡུག་བསྔལ་ཀུན་མཐོང་སྟེ་ནོག། ཡིན་ན་ཡང་དེ་ནི་ཅིག་གི་ང་སྐྱབས་དང་རེ་ས་བཅོ་མཁན་རང་གི་རྩ་བའི་བླ་མ་བཞུགས་སེ་ཡོད། རང་གི་རྩ་བའི་བླ་མ་དེ་ནི་ཅིག་གི་བར་དོའི་གནས་སའི་ནང་ལ་གསོལ་བ་སྨོན་ལམ་བཏབ་ན་དེ་ནི་ཅིག་གི་བླ་མའི་ཐུགས་རྗེ་བྱིན་རླབས་དང་ནུས་པ་ལ་བརྟེན་ཏེ་རང་ཏན་ཏན་ཕན་ཐོགས་ཡོང་བ་ནོག་པ། སོང་པ་སང་དེ་ཀུན་དག་ས་ནི་ང་ཏང་གོམས་འདྲིས་བཅོ་དགོས་ས་ནོག་པ། རང་དག་ས་མི་ཡུལ་ལ་འདུག་ས་ནི་གསོན་ཏེ་འདུག་ས་ནི་དེ་ནི་ཅིག་གི་རང་གི་བླ་མ་བསྟེན་པ་ཡི་དམ་སྒྲུབ་པ་དེ་ནི་ཅིག་གི་དགེ་བའི་ལས་བཅོས་ཏེ་ཡོད་ན་དེའི་ནུས་པ་ལ་བརྟེན་ཏེ་བར་དོའི་གནས་སི་ནང་ལ་དེ་ནི་ཅིག་གི་ཡུན་རིང་པོ་འཁོར་ཏེ་འདུག་མ་དགོས་ས་དེ་ནི་ཅིག་གི་སྐྱེ་བ་ལེན་ཏེ་དེ་ནི་ཅིག་གི་ཆ་ཅེས་སི་སྐབས་ཡོང་བ་ཀྱང་། ད་དེ་ནི་ད་ཅི་ཞུ་བ་ཙོགས་ལ་དགེ་བ་སྒྲུབ་སྟེ་མེད། བླ་མ་ཞིག་ཡང་བསྟེན་ཏེ་མེད། འོ་ད་དེ་ནི་ཅིག་གི་གསོན་ཏེ་འདུག་ས་ནི་ཆོས་ཤིག་ཡང་བཅོ་ཅེས་མ་སོང་། ད་བར་དོའི་གནས་སི་ནང་དེ་ནི་ཅིག་གི་འཁོར་ཏེ་ཡོང་ས་ནི་དེ་ནི་ཅིག་གི་ད་འཁོར་རིན་ཅིག་ནང་འདུག་ས་ནི་རང་གི་ཕ་མ་དང་དེ་ནི་ཅིག་གི་གཉེན། དེ་ནི་ཅིག་གི་དེ་ཀུན་ནི་དེ་ནི་ཅིག་གི་རང་གི་དོན་ལ་དེ་ནི་ཅིག་གི་དགེ་བ་དགེ་རྩ་ཞིག་སྒྲུབ་པ་ནོག། ང་ཏང་ཆོ་ག་ཞིག་བཏང་ནོག། ད་མི་གྲོངས་ཏེ་སྟིང་ནེ་ཆོ་ག་ཞིག་བཏང་ནོག། ད་ཅིག་གི་ཆོ་གའི་ནུས་པ་ལ་བརྟེན་ཏེ་ཙ་པིག་ཞིག་གི་རིང་ལ་ད་ཅི་ཞུ་བ་ཙོགས་ལ་འདུག་ག། ཙ་པིག་ཞིག་གི་རིང་ལ་དེ་ནི་ཅིག་གི་ཞིང་ཁམས་ཀུན་ནི་ནང་ལ་སྐྱེས་ཏེ་དེ་ནི་ཅིག་གི་ཡང་བདེ་བ་ཚད་མེད་ཞིག་མྱོང་ཅིག་ན་འདུག་ག་ནོག། ཡིན་ན་ཡང་དེའི་བདེ་བ་བོ་དེ་ནི་ཅིག་བརྟན་པོ་ཞིག་ཡིན་ནོག་ཟེར་ན་མ་ནོག། དེ་ནི་ཅི་ཆ་ནོག་ཟེར་ན་དེའི་དེ་ནི་ཅིག་གི་ནུས་པ་བོ་ཅབ་ཚར་ཅིག་ན་མཉམ་པོ་དེ་ནི་ཅིག་ཡང་བར་དོའི་གནས་སི་ནང་ལ་སླར་དེ་ནི་ཅིག་མ་ལྷུང་སྟེ་བུད་དེ་ཡོངས་ཏེ་དེ་ནི་ཅིག་ཡང་ངན་སོང་གི་སྡུག་བསྔལ་ཡང་ཅིག་གི་མི་འདྲ་མི་འདྲ་ཞིག་མྱོང་དགོས་ས་ནོག་པ། ཅི་ཟེར་ན་ད་དེ་ན་ཐུག་འདུག་ག། རང་གི་ངོས་ནས་དགེ་བ་ཞིག་བསྒྲུབས་ཏེ་མེད་མཁན་ནི་བཞག་སྟེ་བར་དོའི་གནས་སི་ནང་ལ་སླར་ལོག་སྟེ་འཁོར་དགོས་འདུག་ག། སོང་པ་སང་ང་ཏང་ཁག་ཆེན་མོ་ཅི་ཆ་རུག་ཟེར་ན། རང་གི་ངོས་ནས་ཆོས་ཤིག་ག་ནས་མེད་ཅིག་གི་རྒྱ་ཆེན་པོ་ཞིག་སྒྲུབ་མ་ཐུབ་ན་ཡང་ཙ་པིག་ཙ་པིག་རིག་ད་ང་ཏང་སྒྲུབ་དགོས་ཤེས་ཡིན་ཅི་འདུག་ག། ད་དེ་ནི། ད་དེ་ནི་བདུན་ཚིགས་དང་པོ། དེ་ནི་ཅིག་གི་ད་14་གཉིས་པ་ཡིན་ནོག། དེ་ནི་21་ཟེར་རིན་ཅིག་ན་གསུམ་པ་ཡིན་ནོག། ད་དེ་ཀུན་ནི་ནང་དེ་ནི་ཅིག་གི་ད་ཅི་གོང་དུ་ཞུ་བ་ཙོགས་ལ་བར་དོའི་གནས་ལས་དེ་ནི་ཅིག་གི་གྲོལ་ཅེས་སི་སྐབས་ཀུན་དེ་ཀུན་ནི་ནང་ཡོད་དེ་ནོག། སོང་པ་ད་ཅིག་གི་དེ་ཀུན་ནི་ནང་ཡོད་ན་ཡང་གཙོ་བོ་ཅིག་གི་རྒྱ་ཆེན་པོ་རང་གི་ངོས་ནས་ཅིག་གི་བཅོས་ཏེ་མེད་ག་ནི་ཙ་པིག་ཅིག་ད་དགོས་ས་ཅིག་འདུག་ག། དེ་རེད་ད། དེ་ནས་ཅིག་གི་ད་རང་གི་ངོས་ནས་ཆོས་སྒྲུབ་པའི་དེ་ནས་ཅིག་གི་ནུས་པ་ཞིག་དེ་ནས་ཅིག་གི་མེད་ན་དེ་ནས་ཅིག་གི་བླ་མས་རང་ང་དེ་ནས་ཅིག་གི་ལམ་སྟོན་བཅོས་ཏེ་ཟེར་ནའང་རེད། ད་ཅིག་གི་ལམ་ཅིག་ངོ་སྤྲོད་དེའང་དེ་ནས་ཅིག་གི་དེ་ཙམ་གྱིས་དེ་ནས་ཅིག་གི་ཕན་ཐོགས་དེ་ནས་ལོག་སྟེ་དེ་ནས་ད་ཅིག་མི་འདྲ་མི་འདྲ་མང་པོ། ཁག་ཆེན་ཅིག་ཅི་ཆ་ནོག་ཟེར་ན་བར་དོའི་གནས་ཁག་ཆེན་སོང་ཅང་ཞུ་མ་དགོས། ཆོ་ག་སལ་དགོས། དེའི་ནང་ནས་ཀྱང་དེ་ནི་ཅིག་འདུ་བ་ཟུར་པའང་དེ་ནི་ཅིག་གི་ཁག་ཆེན་ཆ་ནོག། སྐྱེས་བུ་ཁྱེར་ཏེ་ན་ད་དག་ས་ང་ཅིག་གི་གསོན་ཏེ་འདུག་པ་ཙོགས་ལ་ཟ་ཅེས་སིང་མེད་དེ་ནོག་ག། ད་དེ་ནི་ཟུར་པོ་མ་ཆ་ད་བཏང་དགོས་ས་ནོག། ཟུར་པོ་ཁྱེར་ཏེ་ན་ཟུར་རི་དྲི་མ་དེ་ལ་བརྟེན་ཏེ་ཁོ་གྲོད་པ་འགྲངས་ཀྱག། སོང་པ་སང་ཟུར་པོ་ཁྱེར་ཏེ་ན་མ་ཆ་ད་49་ཚག་པ་མ་ནི་ཅིག་གི་སྔ་ཏོག་ཕི་ཏོག་དེ་ནི་ཅིག་གི་དགོང་མོ་ང་ད་ཙོགས་ལ་སྔ་ཏོག་ཟ་ནོག། ཉི་མ་ཟ་ནོག། ཕི་ཏོག་ཟ་ནོག་པ། དེ་ན་ནང་བཞིན་ཏེ་དེ་ནི་ཅིག་གི་བཏང་། སེམས་སྐྱོ་བ་དེ་ཡང་སྡུག་བསྔལ་ཅན། ཅིག་དག་ས་ཞར་ལ་རེད། ད་ཅིག་གི་ཡིད་དུ་ཞིག་ཡོང་ས་ནི་དག་ས་ཅབ་ཞུ་ན་བསམ། ཅིག་གི་ད་ང་ཏང་མི་ཞིག་གྲོངས་ས་ནི་ད་ཅིག་གི་ད་ཕུང་པོ་ཁྱེར་ཏེ་ན་ང་ཏང་ད་ཅིག་གི་བོར་ར་ནོག་པ། ད་ཅིག་གི་སྔན་མ་ཡིན་ན་ནི་ཅིག་གི་ང་ཏང་ཅིག་ཞིག་ག་ཟུག་ཞིག་ཡོད་ཅི་ཞིག་ཟེར་ན་ཅིག་གི་མ་ཞིག་ཐེ་སྟེ། འོ་ད་དེ་ནི་ཅིག་གི་ང་ཏང་ད་ཅིག་གི་སི་ཊོར་རུམ་ཟེར་ཅེས་མ་ན་ཅིག་གི་ཁང་པ་དེ་ནི་ཅིག་གི་མུན་དིག་ཞིག་དེ་ནི་ཅིག་གི་ཅང་གང་ཕན་ཐོགས་མེད་པ་ཅ་ལག་ དེ་ནས་ཅིག་གི་ཁྱིམ་ས་ཕང་ཆེ་རིགས་ཡིན་འགྲོ། ད་གང་ལྟར་ཅི་ཡིན་ན་དེ་ཟུག་ཞིག་ལ་ཡང་བོར་སྲོལ་ཅིག་སྔན་མ་ཞིག་ལ་དེ་ཟུག་ཞིག་ཡོང་བ་ཅིག་འདུག་ག། འོ་ད་དེ་ནས་ཅིག་གི་དེ་རྒྱལ་ལ་མ་ནོག། ང་ཏང་དེ་ནས་ཅིག་གི་ད་ཅིག་འདུག་པའི་རིང་ལ་ཁོ་ཅི་ཡིན་ནའང་ཤི་ས་ནི་དེ་ལ་དེ་ནས་ཅིག་གི་དགེ་བ། དེ་ནས་ཅིག་གི་དགེ་རྩ་བོ་ང་ཏང་རྒྱལ་ལ་བཅོས་ཏེ་བསྒྲུབས་ཏེ་ད་དེ་ལ་ཀུན་སློང་བཟང་པོ་བཅོས་ཏེ་བསམ་པ་བཟང་པོ་བཅོས་ཏེ་ཡ་ལ་ཅི་ཟེར་ན་དེ་ནས་ཅིག་གི་ད་ཅི་གོང་དུ་ཞུ་བ་ཙོགས་ལ་རྣམ་ཤེས་དེ་གི་ཅིག་ང་ཏང་ཨང་བ་མ་མཐོང་ན་ཁོས་ང་ཏང་མཐོང་བ་ནོག། ཏན་ཏན་མཐོང་བ་ནོག། མཐོང་པ་སང་འོ་ད་དེ་ནས་ཅིག་ཁོ་ངའི་ཕྲུ་གུ་ཡིན་པིན་པ། ཁོ་ངའི་ཨ་ཕ་ཡིན་པིན་པ། ཁོ་ངའི་དེ་ནས་ཅིག་གི་ཅི་ཅིག་ཡིན་པིན་པ། ཁོའི་དེ་ནས་ཅིག་གི་འདུག་ས་ནི་ང་མ་ནི་ཅིག་གི་ཡ་ཤ་ན་མི་འདྲ་མི་འདྲ་ཅོ་པིན་པ། ད་ནི་ང་ཤི་ཚར་ཏེ་སྟིང་ནས་ནི་ངའི་ཕུང་པོ་ནི་ད་ཅིག་གི་མ་ནི་ཡོག་ཞིག་ལ་དེ་ནས་ཅིག་ཁང་པ་དེ་ནས་ཅིག་ཕན་ཐོགས་མེད་པའི་ད་ཅིག་གི་ཟུར་ཞིག་ལ་གྲུ་ཞིག་ལ་ད་བོར་འདུག་བསམ་སྟེ་ད་དེ་ཟུག་ཞིག་ཡིན། དེ་ནི་ཡང་ཅིག་གི་སེམས་མི་ནང་ཅིག་གི་བསམ་པ་ཙོགས་ཤིག་ཟེར་ན་རེ་དེ་ཟུག་ཞིག་འཁོར་ར་ཅིག་འདུག་ག། སོང་པ་སང་དེ་ཟུག་མ་ཡིན་པ་དཔེར་ན་ཅིག་གི་རྡོ་རྗེ་གླིང་ཙོགས་ཤིག་ལ་ཡིན་ན་ང་མང་པོ་འདུག་ཟེར་ནོག། དེ་ཀུན་ལ་དེ་ནི་ཅིག་གི་ང་ཏང་རང་བའི་ནང་པ་དེ་ནི་ཅིག་གི་ཤར་པ་རྟ་མང་ཟེར་རིན་ཅིག་ན་ཡོད་ཀྱག། འོ་ད་དེ་ཀུན་ནི་དེ་ནི་ཅིག་པ་ཅིག་གི་ཕུང་པོ་དེ་མ་ནི་ཅིག་གི་བདེ་མོ་བཅོས་ཏེ་དེ་ནི་ཅིག་གི་ལག་མོ་བཅོས་ཏེ་འོ་ད་དེ་ནི་ཅིག་གི་ཁྲུས་ཏེ་དེ་ནི་ཅིག་གི་ད་དེ་ལ་དེ་ནི་ཅིག་གི་ད་ཅི་ཟེར་ཞིང་ད་དྲི་མ་མི་ཡོང་ཅེས་སི་ཐབས་ལམ་ད་རྣམ་པ་སྣ་ཚོགས་བཅོས་ཏེ་དེ་ནི་དེ་ཀུན་དེ་ནི་ཅིག་གི་མཆོད་ཁང་ན་བདེ་མོ་བཅོས་ཏེ་ཞག་གསུམ་བཞི་ཞིག་ཙོགས་ཤིག་བྱིན་རླབས་འཇུག་ཅེས་སི་ཕི་ཡང་བོར་ར་ནོག། དེ་ནི་ཅིག་གི་དེ་ལ་དེ་ནི་ཅིག་གི་ཆོ་ག་སལ་མཁན་ནི་དེ་ནི་ཅིག་གི་བླ་མ་གྲྭ་པ་ཞིག་ཡིན་ཞིག་ཅི་ཡོད་ན་དེ་ཀུན་དེ་ནི་ཅིག་དེ་དེ་ནི་ཅིག་ཉེ་འགྲམ་དེ་ལ་གཉིད་བཏང་ང་ནོག། འོ་ད་མ་ནི་སུ་ཡིན་འདུག་ག་ནོག། འོ་ད་དེ་ནི་དེ་ཟུག་ཡང་ཅིག་ཡང་ད་རང་རང་སོ་སོ་ཡུལ་རང་རང་སོ་སོ་ལུགས་སྲོལ་རེ་རེ་ཡོད་དེ་ནོག་པ། ཡིན་ན་ཡང་ང་ཏང་ལུགས་སྲོལ་ལ་དེ་ནི་ཅིག་གི་ད་བོར་ཅེས་མང་ཅེས་འདུག་ག། དེ་ཅི་ཡིན་ནང་དེ་ནི་ཅིག་གི་ཁང་པ་དེ་ནི་ཅིག་གི་བདེ་མོ་ཞིག་གི་ནང་ལག་མོ་བཅོས་ཏེ་ཁྲུས་བཅོས་ཏེ་གཙང་མ་བཅོས་ཏེ། ད་དེ་ཅི་ཡིན་ནང་དེ་ཅིག་གི་ཁོ་རང་བཅོ་སྲོལ་ཅིག་ཡོད་ཀྱག་པ། ད་ཅིག་འཕགས་པའི་དགེ་འདུན་ཡིན་འགྲོ་ད་དེ་ཀུན་ནི་མཁྱེན་ན་ནོག། དེ་ནས་ནང་བཞིན་བསླབ་བྱ་བཅོས་ཏེ་མི་ཀུན་ལ་སལ་ཏེ་དེ་ཟུག་བོར་དགོས་ས་ནོག་ཟེར་ཅིག། དེ་ནས་དེ་དང་མཉམ་པོ་ཡང་ཅིག་གི་ཅིག་ཅི་མཐོང་འདུག་ཟེར་ན་ང་ཏང་ཅིག་གི་འོ་ད་དེ་ཟུག་ཞིག་ད་མི་ཞིག་གྲོངས་ན་ག་ཟུག་ཞིག་ཡོད་ན་ད་དང་དེ་རིང་ཙ་པིག་རྒྱལ་ལ་སོང་སྟེ་ནོག་ཚང་མས་ཅིག་གི་ཁ་ཅིག་གི་ཡང་དེ་ན་དེ་པར་དེ་བོར་འདུག། ད་དེ་ནས་ཅིག་ངས་ཅིག་གི་བརྟག་དཔྱད་ཅིག་ཙོགས་ཤིག་བཅོས་པིན་པ་མཆོད་མེ་བོ་ཅི་ཡ་བོར་ཏེ་ནི་བསམ་བསམ་ཅིག། ད་མི་ཁ་ཅིག་གི་བསམ་པ་ཅིག་འདུག། མཆོད་མེ་བོ་ཁྱེར་ཏེ་ན་གཤིན་པོའི་དོན་ལ་ཕུལ་ཏེ་ཡིན་བསམ་བསམ་ཅིག། གཤིན་པོའི་དོན་ལ་བསམ་པ་མི་རུག། གཤིན་པོའི་ཕི་ཡ་ཕུལ་ཏེ་ཡིན་བསམ་བསམ་ཅིག། གཤིན་པོའི་ཕི་ཡ་ཕུལ་ཅེས་ཤིག་དང་གཤིན་པོའི་དོན་ལ་བསམ་སྟེ་ཕུལ་ཅེས་གཉིས་ལ་ཕལ་ཆེར་ཁྱད་པར་ཡོད་འགྲོ་བསམ་འདུག། གཤིན་པོ་ཁོ་རང་ཅིག་གི་མཆོད་མེ་ཞིག་སྤར་ཏེ་ཅི་བཅོ་ལ། ཁོ་མཆོད་མེ་སྤར་དགོས་ཤེས་ཤིག་ཡང་མེད་དེ་ནོག་པ། ཁོ་ཅིག་གི་རོ་ཞིག་བེམ་པོ་ཞིག་ཡིན་ནོག། ཁོ་རང་ལ་མཆོད་མེ་ཅི་ཡ་སྤར་ཡིན། མཆོད་མེ་ཟེར་མཁན་པོ་ཡ་དཀོན་མཆོག་མཆོད་པའི་རྫས་ཡིན་ནོག་པ། འོ་ད་ཅིག་གི་སྤྱན་ལ་མཛེས་པའི་མཆོད་པ་ཟེར་རིན་ཅིག་ནི་ང་ཏང་ཕུལ་ལ་ནོག་མཆོད་མེ་ཀུན། ད་མི་ཀུན་ནི་བསམ་པ་ཅིག་འདུག་སྟེ་མཆོད་མེ་བོ་ག་ནི་མེད་བོར་དགོས་ཤེས་སི་ལུགས་སྲོལ་ཅིག་འདུག་ག། ད་མཆོད་མེ་བོ་ཁྱེར་ཏེ་ན་དེ་གྲོངས་མཁན་ཁོ་རང་ཕུལ་ཏེ་ཡིན་ཟེར་ན་ནི་གྲོངས་མཁན་པོ་ནི་ཅིག་བླ་མ་ནི་མ་ནོག། ས་དེ་ནི་ཅིག་གི་ཅི་ཟེར་ཕྱིན་དེ་ནི་ཅིག་གི་ཅི་ཟེར་ད་ཆོས་ཉམས་ལེན་ཟེར་ན་རེ་གང་ལྟར་དེ་ནི་ཅིག་རྩ་ཆེན་པོ་ཞིག་ནི་མ་ནོག། སངས་རྒྱས་ཞིག་ནི་མ་ནོག། ད་དེ་བསམ་སྟེ་ཕུལ་ལ་ཅིག་འདུག་ག་བསམ་བསམ་ཅིག་འདུག་ག། ཡང་ན་ནི་མཆོད་མེ་ཞིག་ཕུལ་དགོས་སང་མཆོད་མེ་བོ་ཕུལ་ཅེས་པོ་རྒྱལ་ལ་ཡིན་ནོག། ངས་ཅི་བསམ་མ་ཟེར་ན་མཆོད་མེ་ཕུལ་ཅེས་པོ་ཁྱེར་ཏེ་ན་ད་ཅིག་མཆོད་མེ་ཞིག་ཕུལ་དགོས་ན་དེའི་མདུན་ལ་སྐུ་ཞིག་བོར་ཏེ་ཧ་ལ། ཡ་སྟོན་པའི་སྐུ་ཞིག་ཡིན་འགྲོ། ཡ་སྐུ་པར་ཞིག་ཡིན་འགྲོ། ཡ་སྐུ་ཐང་ཞིག་ཡིན་འགྲོ། དེ་ཞིག་བོར་ཏེ་ད་དེའི་དེ་ནི་ཅིག་གི་སྐུ་མདུན་ལ་མཆོད་མེ་བོ་ཕུལ། གཤིན་པོ་དེའི་དོན་ལ་བསམ་སྟེ་རོ། གཤིན་པོ་དེའི་དོན་ལ་བསམ་སྟེ་མཆོད་མེ་བོ་ཕུལ་ན་དེ་ཡང་ཅིག་ཕྱོགས་གཅིག་ནི་རྒྱལ་ལ་ཡིན་ནོག་བསམ་འདུག། ཅི་ཟེར་ན་མཆོད་མེ་དེ་སྤར་ཏེ་འགོ་བཙུགས་ཏེ་ནི་ཅིག་མེ་དྲོད་ཅིག་ན་མཉམ་པོ་སྤར་ར་ནོག་པ། སྤར་ཏེ་མཆོད་མེ་བོ་ཨ་ཀ་མེ་བོ་ཅབ་ཟིན་ན་ཅིག་ན་མཉམ་པོ། དེ་ཀ་ནི་བཅོས་ཏེ་མཆོད་མེ་བོ་མ་ཤ་མ་ཤི་བར་དུ་ཡང་རྣམ་ཤེས་དེ་ལ་དེ་ནི་ཅིག་གི་ཕན་པ་དང་བདེ་བ་འབྱུང་ཅེས་ཡོད་ཀྱག་ཟེར་ཁ་ཅིག་ཡང་གསུང་ཅེས་ཡོད་ཀྱག། དེ་ཀུན་དེ་ཟུག་ཞིག་མོལ་ལ་ནོག། བླ་མ་གོང་མ་རྣམས་མི་གསུང་བ་མཛད་འདུག། མཆོད་མེ་ཕུལ་མཁན་ང་ཏང་མར་མེ་སྨོན་ལམ་རེ་ཕུལ་འདུག་པ། མཆོད་མེ་རེ་ཕུལ་འདུག་པ། ད་གཤིན་པོའི་དོན་ལ་བསམ་སྟེ་ཕུལ་ན་དེ་ནི་ཅིག་གི་དཀོན་མཆོག་མཆོད་པའི་རྫས་ཡིན་ནོག། རྫས་མཆོད་པའི་བྱིན་རླབས་དེ་ལ་བརྟེན་ཏེ་ད་ཅིག་གི་བར་དོའི་རྣམ་ཤེས་དེ་དེ་ནི་ཅིག་གི་མཆོད་མེ་བོ་སྤར་ཏེ་མ་ཚར་ཚག་པ་དེ་ནི་ཅིག་ཁོ་ཅིག་གི་སེམས་ལ་བདེ་བ་ཞིང་ཁམས་ཀུན་ནས་ནང་སྐྱེ་བའི་སྣང་བ་ལ་སོགས་པ་དེ་ཟུག་ཞིག་ཤར་ར་ཅིག་འདུག་ག། སོང་པ་སང་ཁོ་ཡང་ཅིག་གི་མཆོད་མེ་མ་ཚར་ཚག་པ་ཅིག་གི་སྐྱིད་པོ་ཞིག་ལ་དེ་ནི་ཅིག་གི་བདེ་བ་ལ་སོགས་པ་ཞིང་ཁམས་ཀུན་ནས་ནང་སྐྱེ་ཡ་ཀྱག། ད་ང་ཏང་མི་ཀུན་ནི་ཅིག་གི་ཅི་ཅོ་རུག་ཟེར་ན་ཅང་གང་མེད་པ་ཞིག་ལ་ཕུང་པོ་དེའི་མདུན་དེ་ལ་མཆོད་མེ་ཞིག་སྤར་ཏེ་བོར་བ། ད་དེ་མཆོད་མེ་ཅི་ཡིན་མི་ཡིན་ཅང་ཧ་གོ་བ་མི་རུག་པ། ད་ངས་བསམ་ཅེས་ལ་འོ་དེ་ཟུག་ཞིག་བསམ་འདུག། ཕུང་པོ་ཁོ་རང་ད་ཅང་ཕུལ་མཆོད་མེ་ཕུལ་དགོས་ཤེས་ས་མེད་དེ་ནོག་པ། ཕུལ་ལའང་མ་ནོག་པ། འོ་ད་ཅིག་བསམ་པ་འོ་དེ་ཅིག་ཁྱད་པར་པོ་ཅོ་ཤེས་དགོས་འདུག་པ། ཡང་ན་ནི་མཆོད་མེ་ཕུལ་ན་དེའི་མདུན་ལ་ཅིག་གི་སྐུ་འདྲ་ལ་སོགས་པ་ད་ཅིག་ཅི་བོར་ན་ཅིག་བོར་ཏེ་ཡོད་ན་ནི་ཡང་ཁོ་འཇོག་བདེ་མོ་ཟེར་ནང་རེ་དེ་ཡང་ཅིག་ཕན་ཡོན་ནང་ཡོད་དེ་ནོག་ག། འོ་དེ་ཟུག་ཞིག་དེ་རེད་ད། འོ་ཡ་ད་དེ་ནས་ད་དེ་རིང་གི་མཚམས་ད་དེ་ཙམ་གྱི་འགྲིག་སྟེ་ནོག། ད་ཅིག་གི་མང་པོ་ཞིག་ཅིག་གི་བཤད་དེ་འདུག་ནའང་དེ་ནི་ཅིག་གི་ཅི་ཟེར་ཞིན་ད་གཙོ་བོ་ང་དང་བཛྲ་གུ་རུ་བསགས་ཅེས་ཡིན་ནོག། བཛྲ་གུ་རུ་མ་བསགས་ག་དེ་ནི་ཡང་ངས་མང་པོ་ཞིག་བཤད་དེ་འདུག་ན་དུས་ཚོད་ཅིག་གི་འཕྲོ་བརླག་ཙོགས་ཤིག་ཡང་ཆ་རུག་ག། ཅི་ཟེར་ན་ང་དང་མི་ཀུན་ལ་ཡང་མང་པོ་ཞིག་གཏོང་ལོང་མེད་དེ་ནོག་པ། ང་ཏོག་ནི་དེ་ཙམ་སྔ་མོ་ཕེབས་ཐུབ་པ་མ་ནོག། ཆུ་ཚོད་དེ་ནི་ཅིག་གི་10་ནང་ཕེད་11་ཞིག་ལ་མ་ནི་11་ཐལ་ཐལ་ལའང་འགོར་ཆ་རུག་ག། མི་ཁ་ཅིག་སླེབས་པ་སླེབས་པ་12་སང་ཆ་རུག་ག། ད་དེ་ག་ངས་ཆུ་ཚོད་1་ཞིག་ཙོགས་ཤིག་འཕྲོ་བརླག་བཏང་པ་ཆུ་ཚོད་1་ཅབ་ཆ་ནོག། བཛྲ་གུ་རུ་སྟོན་ཅེས་མ་སོང་ང་། དེ་ནི་ཆུ་ཚོད་1་ཅབ་སོང་པ་ཞིག་ན་ཡང་ཛ་རེ་དུས་ཡིན་ཟེར་ཏེ་ཆུ་ཚོད་1་ཅབ་བུད་ཆ་ནོག། དེ་ག་ནི་དེ་ནི་ཅིག་གི་ཆུ་ཚོད་1་ཞིག་ཛ་རེ་དུས་པོ་བུད་དེ་ནི་ཆུ་ཚོད་3་པ་ཞིག་ལ་ལོག་སོང་། དེ་ག་ནི་ཆུ་ཚོད་1་ཞིག་ད་བཛྲ་གུ་རུ་སྟོན་ཅེས་ཞིག་དུས་ཡོད་ན་མན་ཅེས་ཞིག་དེ་ནི་ཡང་ཆ་རན་ཏེ་ནོག་ག། ཁང་པ་ལོག་རན་ཏེ་ནོག། དེ་ནི་ཡང་མ་ནི་བཛྲ་གུ་རུ་སྟོན་ཅེས་ཅིག་དུས་ཞིག་མ་ཡོང་ས། དེ་ནི་སོང་པ་སང་ད་དག་ས་ང་དང་ཅིག་གི་བཛྲ་གུ་རུ་སྟོན་ཅེས་སི་དེ་ནི་ཅིག་གི་བཛྲ་གུ་རུ་དུང་སྒྲུབ་ཟེར་རན་ཅིག་ནང་དེ་ནི་ཅེམ་སག་པའི་དེ་ནི་ཅིག་གི་གྲ་སྒྲིག་ཐོག་ག་ཡིན་ནོག། ཡང་ཅེམ་སག་པ་དེ་ནི་ཅིག་གི་ཅི་ཟེར་ཞིན་ད་བཛྲ་གུ་རུ་གྲངས་ཀ་ཡང་མ་སླེབས་ན་མ་སླེབས་པའི་ཧི་ལིངས་ཡོད་འགྲོ། སོང་པ་སང་ད་ཅིག་བཛྲ་གུ་རུ་ཧུ་ཤར་ནང་མཉམ་པོ་བ་དེ་ནས་ཅིག་གི་ནང་ང་བཞུགས་མཁན་ཡིན་འགྲོ། ཕི་ལོག་ག་བཞུགས་མཁན་ཡིན་འགྲོ། ཚང་མས་དེ་ནས་ཅིག་གི་ཧུ་ཤར་ནང་མཉམ་པོ་བ་སྟོན་ན་མཛད་ཅེས་ཡིན་ནོག། དེ་ན་ནང་བཞིན་དེ་ནས་ཅིག་གི་ཚོགས་པའི་ཕྱོགས་ནས་ཡིན་ན་ཡང་དེ་ནས་ཅིག་གི་གསོལ་ཇ་འོ་ད་དེ་ནས་ཅིག་གི་འབྲས་སིལ་དེ་ནས་ཅིག་གི་དོན་ཐང་གསོལ་ཇ་ཡིན་ན་མངར་མོ་ཚ་ཇ་ཅི་ཞིག་ཡོད་ན་ཡང་ཚང་མ་དེ་ནས་ཅིག་གི་ལྷག་ཆད་མེད་པ་དེ་ནས་ཅིག་གི་ཕུལ་དང་ཕུལ་བཞིན་པ་ཡིན་ནོག། ད་རུང་ཡིན་ན་ཡང་དེ་ནས་ཅིག་གི་ལྷག་ཆད་མ་བཅུག་ག་མ་ནས་ཅིག་གི་མི་མང་མང་རིག་དེ་ནས་ཅིག་གི་གཟིགས་ཏེ་ཅིག་ཚང་མ་ཡོང་འདུག་ག་ཡོང་བ་མི་རུག། འོ་གབ་འདུག་ག་གབ་པ་མི་རུག། འོ་ད་དེ་ནས་ཅིག་གི་ཡང་ཡང་ཕུལ་དགོས་ས་ནོག་ག། ང་དང་བསྟན་པའི་སྦྱིན་བདག་དེ་ནས་ཅིག་གི་མང་པོ་དེ་ནས་ཅིག་གི་ཚོགས་བསགས་ཅེས་སི་ཕི་ཡ་དེ་ནས་ཅིག་གི་ཅི་ཟེར་ཞིན་ང་དང་གསོལ་ཇའི་འབྲེལ་པ་དེ་ནས་ཅིག་གི་དོན་ཐང་ངི་འབྲེལ་པ་ཚོགས་སའི་འབྲེལ་པ་མང་པོ་ཕུལ་ཏེ་ཡོད་ཀྱག། དེ་ཀུན་དེ་ནས་ཅིག་ཚང་མ་དེ་ནས་ཅིག་གི་ཨི་ཀ་བཞུགས་མཁན་གསོལ་ཇ་འདོན་མཁན་ཀུན་ནི་དེ་ནས་ཅིག་གི་དོན་ཐང་འདོན་མཁན་ཀུན་ནི་ཡང་དེ་ནས་ཅིག་གི་ད་དེའི་སྦྱིན་བདག་ཀུན་ཚང་མ་དེ་ནས་ཅིག་གི་ནད་མེད་ཚེ་རིང་། དེ་ནས་ཅིག་གི་ཚེ་རིང་ཡོང་བ་དང་། དེ་ནས་ཅིག་གི་བསམ་དོན་འགྲུབ་པ་དང་། དེ་ནས་ཅིག་གི་ད་ཅི་ཟེར་ཞིན་ད་རྒྱུ་ནོར་ལོངས་སྤྱོད་འཕེལ་བ། དེ་ནས་ཅིག་གི་སྐྱིད་པོ་ཡོང་བར་ཤོག་བསམ་སྟེ་སྨོན་ལམ་བཟང་པོ་ནང་མཉམ་པོ་བ་དེ་ནས་ང་དང་སྨོན་ལམ་དེ་ཟུག་ཞིག་བཏབ་ཤེས་དགོས་ས་ནོག་ག། བསྟན་པའི་སྦྱིན་བདག་ཚང་མ་ལ། ད་དེ་ཟུག་ཞིག་སོང་། དེ་ནས་ཐུགས་རྗེ་ཆེ། དེ་ནས་ཡང་ང་དང་བཛྲ་གུ་རུ་བསགས་ཅེས་ཡིན་ནོག། ཉི་མའང་ཡིན་ནོག། དེ་ནས་ཅིག་མཚན་ལའང་ཕི་ཏོག། དེ་ནས་ཅིག་གི་མར་མེ་སྨོན་ལམ་ཕུལ་ལ་མཛད་ཅེས་ཡིན་ནོག། ཉེ་ཐུབ་པའི་དེ་ནས་ངས་ཅིག་གི་ང་དང་སེམས་ཅན་མང་པོ་ཞིག་དེ་ནས་ཅིག་གི་མེ་སྲེག་སོང་སྟེ་ནོག་པ། ཚང་མས་མ་མཁྱེན་པ་མེད་ཀྱག། མ་ནི་ཕྱི་རྒྱལ་ལ་དེ་ནས་ཅིག་གི་ཕྱི་རྒྱལ་ཡིན་འགྲོ་ད་གར་སོང་ས་རེད། ད་ཅིག་གི་སེམས་ཅན་མང་པོ་ཞིག་དེ་ནས་ཅིག་གི་མེ་སྲེག་སོང་སྟེའང་འདུག་ག། སོང་པ་སང་མ་ནི་ཅིག་གི་མེ་ཟེར་ན་ནི་མ་ནི་ཅིག་གི་ཟླ་བ་མང་པོ་མེ་འབར་རིན་འདུག་ག་ནི་སྤེ་ར་ཤར་འདུག་ག། དཔེར་ན་ཅིག་གི་ཟླ་བ་མང་པོ་མེ་འབར་ག་ནི་སྤེ་ར་ཤར་ན་ནི་ང་དང་ལ་དྭགས་སི་ཡུལ་ཆུན་ད་མ་ནི་ཅིག་གི་མེ་ཚ་ཚང་ཁྱེར་ཚར་ག་ནི་སྤེ་ར་ཡིན་ཅེ་འདུག་ག། ཡུལ་དེ་ཟ་ཅིག་མང་པོ་སེམས་ཅན་མང་པོ་ཞིག་མེ་སྲེག་སོང་སྟེ་ནོག། དེ་ཀུན་ནི་དོན་ལ་བསམས་ཏེ་ཡིན་དེ་དེ་ཀུན་ང་དང་ཕ་མ་ཡིན་ཐག་ཆོད་དེ་ནོག་ག། དེ་ཀུན་རང་གི་ཕ་མའི་ཕི་ཡ་བསམས་ཏེ་དེ་ནི་མར་མེ་སྨོན་ལམ་ཕི་ཏོག་ལ་དེ་ནི་ཅིག་གི་ཆུ་ཚོད་7་པ་ཕི་ཏོག་ཕུལ་ལ་མཛད་ཅེས་ཡིན་ནོག། དེ་ནི་ཅིག་ཚང་མས་དེ་ནི་ཅིག་གི་ཡང་དེ་ལ་དེ་ནི་ཅིག་གི་ཐུགས་ས་ལ་དེ་ནི་ཅིག་གི་ཕེབས་ཅེས་ཡིན་ནོག། ད་ངས་ཕེབས་ཅེས་དེ་ཞུ་དགོས་ཤེས་སང་མི་རུག་པ་རང་རང་སོ་སོའི་བསམ་པ་བཏང་སྟེ་ཕེབས་དགོས་ས་ནོག། དེ་ནས་དེ་ཟུག་ཞིག། འོ་ད་དེ་ནས་ཅིག་གི་དེ་ཟུག་ཞིག་ཡིན་ཅི་འདུག། འོ་ཡ་ཐུགས་རྗེ་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས།